ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ، ܐܚܘܢܘ̈ܬܢ ܡܫܝܚܝ̈ܐ ܒܟܠ ܕܘܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܕܐܗܐ ܝܘܡܐ ܡܢܕܪܫ، ܒܫܩܠܐ ܝܘܢ ܕܐܗܐ ܦܪܣܬ ܒܗܝܪܬܐ ܕܡܪܝܐ ܩܕ ܡܟܡܠܢ ܥܡܘܟܘܢ ܠܣܗܡܐ ܕܚܠܩܝ̈ܬܐ، حلقات ܕܥܒܕܢ ܠܗܘܢ ܐܕܝܘܡ ܒܣ ܕܡܙܡܘܪܐ ܕܕܘܝܕ، ܟܕ ܟܠܢ ܘܪܒܐ ܡܢܘܟܘܢ ܒܝܕܥܝܐ ܝܢܐ ܐܢܝ ܥܕܢܬ̈ܐ ܗܘܝܢ ܗܡܙܘܡܐ ܒܣ ܕܡܙܡܘܪܐ ܕ119، ܐܝܢܝ ܕܐܢ ܚܕܟܡܐ ܡܢܘܟܘܢ ܬܙܐ ܝܢܐ ܡܫܪܘܟܐ ܥܡܢ، ܐܢܐ ܗܘܡܙܡܢ ܡܠܝܘܬܐ، ܐܝܢܐ ܓܪܒܢ ܟܠ ܟܡܐ، ܗܡܫܐ ܡܕܟܪܢ ܩܕ ܡܙܡܘܪܐ ܕ119 ܝܠܗ ܗܘ ܡܙܡܘܪܐ ܒܘܫ ܝܪܝܟܐ ܓܘ ܟܬܒܐ ܩܕܝܫܐ ܟܠܗ ܒܓܪܓܐ ܕܐܝܬܢ ܓܘܗ، ܒآيات ܝܢ verses ܕܐܝܬܢ ܓܘܗ. ܐܝܬܢ ܩܘܪܒܐ ܕ176 ܓܪܓܐ ܦܝܫܐ ܝܢܐ ܚܒܝܫܐ ܓܘ ܕܐܗܐ ܡܙܡܘܪܐ ܕ119. ܒܕܗܝ ܥܕܢܐ ܙܐ ܡܙܡܘܪܐ ܕ119 ܦܝܫܐ ܝܠܗ ܦܘܠܝܐ ܠ22 ܐܬܘܬ̈ܐ ܕܠܫܢܐ ܥܒܪܝܐ، ܝܢ ܠܫܢܐ ܕHebrew، عبري، ܐܝܢܝ ܕܝܠܗ ܗܪ ܠܫܢܐ ܕܝܢ، ܫܪܘܝܐ ܝܠܗ ܡܢ ܐܠܦ ܘܗܠ ܬܘ. ܘܟܠ، ܐܡܪܚ، ܐܬܘܬܐ ܕܐܠܦ ܐܝܬܠܗ ܬܡܢܝܐ ܓܪܓܐ، ܒܝܬ ܐܝܬܠܗ ܬܡܢܝܐ ܓܪܓܐ، ܓܡܠ ܬܡܢܝܐ ܓܪܓܐ، ܡܢ ܡܙܡܘܪܐ ܕ119 ܗܡܙܘܡܢ. So ܐܢܐ ܗܡܙܘܡܐ ܝܘܢ ܐܠܦ، ܒܝܬ، ܓܡܠ، ܕܠܬ، ܗܐ، ܘܘ، ܐܢ ܘܙܝܢ ܘܚܝܬ، ܐܢ ܗܡܙܘܡܐ ܝܘܢ. ܐܕܝܘܡ ܒܬ ܗܡܙܡܢ ܒܘܬ ܡܙܡܘܪܐ ܕ119، ܐܝܢܐ ܒܝܬܐ ܕܛܝܬ. ܛܝܬ ܝܥܢܝ ܗܘܝܐ ܝܠܗ ܬܫܥܐ ܡܢܝܢܐ ܓܘ ܠܫܢܐ ܕܥܒܪܝ ܝܢ ܠܫܢܐ ܕܝܢ. ܗܝܓܗ ܐܢ ܐܬܚ ܓܫܩܚ ܡܙܡܘܪܐ ܕ119، ܐܢܝ ܡܢܘܟܘܢ ܕܐܝܬܠܗܘܢ ܟܬܒܐ ܩܕܝܫܐ ܡܢܗ، ܡܙܡܘܪܐ ܕ119 ܘܒܝܬܐ ܕܛܝܬ، ܫܪܘܝܐ ܝܠܗ ܡܢ ܓܪܓܐ ܕ65 ܘܒܬ ܦܪܩ ܓܘ ܓܪܓܐ ܕ72. ܐܝܟ ܕܐܡܝܪܝ ܬܡܢܝܐ ܓܪܓܐ. ܐܝܢܐ ܟܠܗ ܡܙܡܘܪܐ ܝܠܗ 176 ܓܪܓܐ. ܓܘ ܒܝܬܐ ܕܛܝܬ، ܝܥܢܝ ܬܫܥܐ، ܕܘܝܕ ܡܠܟܐ، ܡܙܡܘܪܐ ܒܐܡܪܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܒܠܫܢܐ، ܩܪܚ ܠܗ ܠܫܢܐ ܐܪܡܝܐ، ܒܐܡܪܐ ܝܠܗ: ܛܒܬܐ ܥܒܕ ܥܡ ܥܒܕܟ ܡܪܝܐ ܐܝܟ ܕܐܡܪܬ. ܠܐܟܐ ܓܘ ܠܫܢܐ ܕܝܢ، ܓܘ ܡܙܡܘܪܐ ܕܝܠܗ ܦܝܫܐ ܟܬܝܒܐ ܕܐܚܢܢ ܡܦܠܚܚ ܠܗ، ܒܐܡܪܐ ܝܠܗ: ܛܒܬܐ ܥܒܕ ܡܪܝܐ ܥܡ ܥܒܕܟ، ܥܡ ܥܒܕܟ ܡܚܠܝܬܐ. ܐܝܓܗ ܕܐܡܪܐ ܝܠܗ ܥܒܕ، ܐܝܟ ܕܐܢ ܡܚܙܘܝܐ ܝܠܗ ܕܘܝܕ ܡܠܟܐ ܝܢ ܡܙܡܪܢܐ ܒܛܠܒܐ ܝܠܗ ܩܕ ܡܪܝܐ ܥܒܕ ܚܕ will ܡܢܗ، ܥܒܕ ܚܕ ܨܦܝܘܬܐ ܡܢܗ. ܝܥܢܝ ܗܠܐ ܐܗܐ ܨܦܝܘܬܐ ܠܐ ܝܠܗ ܗܘܝܬܐ، ܐܝܟ ܕܐܢ ܒܛܠܒܐ ܝܠܗ ܩܕ ܡܪܝܐ ܥܒܕ ܠܗ ܐܗܐ ܨܦܝܘܬܐ ܡܢܗ. ܐܝܢܐ ܐܝܓܗ ܕܓܫܘܩܐ ܝܘܚ ܒܠܫܢܐ ܥܒܪܝܐ، عبري، ܝܢ ܠܫܢܐ ܕܥܪܒܝ، ܝܢ ܠܫܢܐ ܕEnglish، ܝܢ ܝܘܢܢܝ، ܠܫܢܐ ܝܘܢܝܐ، ܒܬ ܚܙܚ ܠܐ ܝܠܗ ܒܐܡܪܐ ܛܒܬܐ ܥܒܕ، ܝܥܢܝ ܐܝܟ ܕܐܢ ܒܛܠܒܐ ܝܠܗ ܩܕ ܥܒܕ، ܐܠܐ ܒܐܡܪܐ ܝܠܗ ܛܒܬܐ ܥܒܕ ܠܘܟ. ܝܥܢܝ ܐܝܟ ܕܐܢ ܡܚܙܘܝܐ ܝܠܗ ܡܙܡܘܪܐ ܩܐ ܕܝܢ ܩܕ ܡܪܝܐ ܗܙܪܢ already، redan، ܐܝܟ ܕܐܡܪܚ ܒܠܫܢܐ ܣܘܝܕܝܐ، ܡܪܝܐ ܐܗܐ ܨܦܝܘܬܐ ܗܘܐ ܠܗ ܥܒܝܕܗ ܡܢ ܪܓܐ ܕܝܗ. So ܒܘܫ ܕܘܙ ܝܠܗ ܚܫܒܢ ܡܢ ܛܒܬܐ ܥܒܕ ܥܡ ܥܒܕܟ، ܝܠܗ ܬܘܝܐ ܛܒܬܐ ܥܒܕܬ ܥܡ ܥܒܕܟ، ܝܥܢܝ ܥܒܕ ܠܘܟ، ܐܝܟ ܕܝܠܗ ܒܠܫܢܐ ܥܪܒܝ ܒܐܬܝܐ: خيرا صنعت مع عبدك، يا رب، يا رب حسب كلامك. ܐܚܢܢ ممكن ܐܢ ܐܬܚ ܥܒܪܚ ܓܘܗ ܢܝܚܐ ܢܝܚܐ ܓܘ ܢܘܗܪܐ ܝܢ ܦܘܫܩܐ ܕܐܢܝ ܡܢܕܝܢ̈ܐ ܕܒܬ ܓܫܩܚ ܠܗܘܢ، ܒܬ ܚܙܚ ܩܕ ܪܒܐ ܓܗ̈ܐ ܐܢ ܐܚܢܢ ܐܬܚ ܒܩܪܚ ܠܗ ܓܢܢ، ܐܡܪܚ ܝܐ ܡܪܝܐ، ܘܓܫܩܚ ܠܕܐܢ ܨܦܝܘܝܬ̈ܐ، ܐܢ ܡܢܕܝܢ̈ܐ ܨܦܝܝ ܕܝܠܗ ܥܒܝܕܗ ܡܪܝܐ ܩܐ ܕܝܢ. ܐܝܟ ܕܪܒܐ ܓܗ̈ܐ ܗܡܙܡܢ ܩܐ ܕܝܘܟܘܢ، ܒܠܟܐ ܠܝܬ ܠܗܘܢ ܡܢܝܢܐ ܡܢ ܡܢܕܝ ܕܡܪܝܐ ܥܒܝܕܗ ܝܠܗ ܩܐ ܕܝܢ ܓܘ ܚܝܢ، ܐܚܢܢ ܒܠܟܐ ܗܝܟ ܠܐ ܚܪܝܫܐ ܒܝܗ. ܐܝܟ ܕܪܒܐ ܓܗ̈ܐ ܐܡܪܢ، ܟܡܐ ܓܗ̈ܐ ܡܪܝܐ ܦܘܪܩܢ ܝܠܗ ܡܢ ܓܕܫ̈ܐ، ܦܘܪܩܢ ܝܠܗ ܡܢ accidents ܩܕ ܪܒܐ ܓܗ̈ܐ ܒܬ ܗܘܝ ܗܘܘ، ܐܝܢܐ ܡܪܝܐ ܦܘܪܩܢ ܝܠܗ ܡܢܗ. ܟܡܐ ܓܗ̈ܐ ܡܪܝܐ ܦܘܪܩܢ ܝܠܗ ܡܢ ܚܢܩܬܐ، ܟܡܐ ܓܗ̈ܐ ܡܪܝܐ ܦܘܪܩܢ ܝܠܗ ܡܢ، ܐܡܪܚ، ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ. So، ܗܝܟ ܥܕܢܐ ܓܪܓ ܐܚܢܢ ܠܐ ܡܢܫܝܚ ܠܗܘܢ ܐܢܝ ܡܢܕܝܢ̈ܐ ܛܒ̈ܐ ܘܒܣܝܡ̈ܐ ܕܡܪܝܐ ܥܒܝܕܗ ܝܠܗ ܩܐ ܕܝܢ. ܣܒܒ ܕܘܙܘܬܐ، ܐܝܟ ܕܐܡܪܚ، ܠܝܬ ܠܗܘܢ ܡܢܝܢܐ ܐܢ ܡܢܕܝܢ̈ܐ ܕܡܪܝܐ ܕܝܠܗ ܥܒܝܕܗ ܩܐ ܕܝܢ ܡܢ ܛܒ̈ܬܐ ܘܡܢ ܡܢܕܝܢ̈ܐ ܒܣܝܡ̈ܐ. ܘܐܢ ܓܫܩܚ، ܚܕܟܡܐ ܓܗ̈ܐ ܒܬ ܚܙܚ ܓܘ ܦܘܠܘܣ ܫܠܝܚܐ ܐܝܡܢ ܕܒܟܬܒܐ ܝܠܗ ܩܐ ܪ̈ܗܘܡܝܐ، ܩܦܠܐܘܢ 8، ܒܐܡܪܐ ܝܠܗ ܟܠܗ ܡܢܕܝܢ̈ܐ ܟܐ ܦܠܚܝ ܩܐ ܛܒܬܐ، ܐܢܝ ܓܒܐ ܕܐܢܝ ܐܢܫ̈ܐ ܕܟܐ ܡܚܒܝ ܠܡܪܝܐ، ܐܝܟ ܩܘܠܐ ܕܝܗ ܝܢ ܐܝܟ، ܐܡܪܚ، ܨܦܝܘܝܬܐ ܕܝܗ. ܗܢܘ ܕܝܢ، ܝܥܢܝ ܐܚܢܢ ܒܕܘܙܘܬܐ، ܝܥܢܝ ممكن ܝܠܗ ܩܕ ܚܕܟܡܐ ܓܗ̈ܐ ܒܬ ܚܙܚ ܡܢ ܕܐܢܝ ܨܦܝܘܝܬ̈ܐ ܕܡܪܝܐ ܝܥܒܕ ܠܗܘܢ ܩܐ ܕܝܢ، ܐܝܢܐ ܚܕܟܡܐ ܓܗ̈ܐ ܢܦܠܚ ܓܘ ܓܘܪܒܐ. ܘܐܢܝ ܓܘܪܒܐ ܐܢ ܗܘܝ ܚܕ ܡܢܕܝ، ܐܝܢܐ ܒܕܘܙܘܬܐ ܝܠܗ ܩܐ ܡܗܕܝܢܘܬܐ ܕܝܢ، ܝܠܗ ܩܐ ܬܠܡܬܐ ܕܝܢ، ܩܐ ܡܪܥܫܬܐ ܕܝܢ. So، ܚܕܟܡܐ ܓܗ̈ܐ ܒܬ ܚܙܬ ܒܪܢܫܐ ܒܬ ܢܦܠ ܓܘ ܚܕܐ ܐܚܘܠ ܠܐ ܒܣܡܬܐ، ܐܢ ܝܠܗ ܡܪܥܐ، ܐܢ ܝܠܗ ܥܓܙܬܐ، ܐܢ ܝܠܗ ܐܝܩܘܬܐ، ܐܢ ܝܠܗ ܚܫܐ، ܐܢ ܝܠܗ ܡܘܬܐ، ܐܢ ܝܠܗ ܡܢܕܝܢ̈ܐ ܐܚܪ̈ܢܐ، ܝܥܢܝ ܐܝܟ ܕܝܠܗ ܕܘܝܕ ܡܠܟܐ ܓܘ ܚܕ ܡܢ ܡܙܡܘܪ̈ܐ ܕܝܗ ܒܐܡܪܐ ܝܠܗ، ܬܡܢܝܐ ܓܗ̈ܐ ܙܘܕܐ ܒܨܘܪܐ ܝܠܗ، ܗܠ ܐܝܡܢ ܝܐ ܡܪܝܐ ܒܬ ܫܒܩܬ ܠܝ، ܗܠ ܐܝܡܢ ܝܐ ܡܪܝܐ ܒܬ ܡܢܫܬ ܠܝ. ܘܪܒܐ ܡܢ ܢܒܝ̈ܐ، ܪܒܐ ܡܢ أنبياء ܕܝܢܐ ܗܘܝܐ ܓܘ ܥܬܝܩܬܐ، ܒܬ ܚܙܚ ܪܒܐ ܡܢܝܗܝ ܢܦܝܠܐ ܝܢܐ ܓܘ ܐܚܘܠܬ̈ܐ ܪܒܐ ܪܒܐ ܟܬܘܢ. ܪܒܐ ܓܗ̈ܐ ܡܪܝܐ ܫܒܝܩܐ ܝܠܗ، ܐܝܘܒ ܟܐܢܐ، ܫܒܝܩܐ ܝܠܗ ܩܕ ܓܘܪܒܐ ܐܬܝ ܥܠ ܐܢܫ̈ܐ ܙܕܝܩ̈ܐ. ܐܝܢܐ ܐܢܝ ܟܠܗ ܝܗܘܐ ܩܐ ܡܗܕܝܢܘܬܐ ܕܝܗ، ܩܐ ܡܠܦܬܐ ܕܝܗ، ܩܐ تأديب ܕܝܗ. ܪܘܚܐ ܕܡܪܝܐ ܚܕܟܡܐ ܓܗ̈ܐ ܟܐ ܦܠܚ ܓܘ ܐܢܫ̈ܐ ܡܗܘܡܢ̈ܐ ܩܕ ܡܗܕܝ ܠܗܘܢ، ܡܪܥܫ ܠܗܘܢ. ܩܐ ܒܘܬ ܕܐܗܐ، ܠܐܟܐ ܕܘܝܕ ܡܠܟܐ ܐܝܡܢ ܗܡܙܘܡܐ ܝܠܗ ܒܐܡܪܐ ܝܠܗ، ܐܢܬ ܛܒܬܐ ܝܐ ܡܪܝܐ ܥܒܕ ܠܘܟ ܡܢ ܪܝܓܘܟ، ܡܢ ܪܝܓܘܟ ܥܒܕ ܠܘܟ ܛܒܬܐ ܐܝܟ ܗܡܙܡܢ̈ܐ ܕܝܘܟ. ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ ܡܨܚ ܐܡܪܚ، ܝܥܢܝ ܐܝܟ ܕܐܢ ܐܘܦ ܐܢ ܐܢܐ ܢܦܠ ܠܝ ܓܘ ܚܕܟܡܐ ܐܚܘܠܬ̈ܐ، ܐܡܪܚ ܟܬܘܢ ܝܢ ܙܚܡܬ، ܐܝܢܐ ܐܢܬ ܝܐ ܡܪܝܐ، ܐܝܟ ܕܐܡܪܚ ܗܘܐ ܠܘܟ ܗܝܪܢܐ ܩܐ ܕܝܝ. ܘܚܙܚ، ܒܚܙܝܐ ܚܒܪܐ، ܐܡܪܚ ܒܣܝܡܐ ܩܕ ܡܦܠܘܚܐ ܝܠܗ ܕܘܝܕ ܡܠܟܐ ܠܐܟܐ، ܩܕ ܒܐܡܪܐ ܝܠܗ، ܒܩܪܝܐ ܝܠܗ، ܛܒܬܐ ܥܒܕ ܠܘܟ ܡܢ ܪܝܓܘܟ، عبد ܕܝܘܟ. ܘܐܗܐ ܡܠܘܦܢ ܝܠܗ ܟܡܐ ܒܣܡܬܐ ܝܠܗ ܐܝܡܢ ܒܪܢܫܐ ܐܝܬ ܠܗ ܗܘ ܐܣܘܪܐ، ܗܘ ܐܣܘܪܐ ܕܡܢ ܡܪܝܐ ܩܕ ܗܘ ܡܚܙܘܝܐ ܝܠܗ ܓܢܗ ܩܕ ܝܠܗ ܪܝܓܐ ܕܡܪܝܐ. ܘܡܪܐ ܕܝܗ ܝܠܗ ܐܠܗܐ ܕܓܘ ܫܡܝܐ، ܒܪܝܢܐ ܕܫܡܝܐ ܘܐܪܥܐ. ܦܘܠܘܣ ܫܠܝܚܐ، ܐܝܟ ܕܚܕ ܓܗܐ ܗܘܡܙܡ ܠܝ ܩܐ ܕܝܘܟܘܢ ܓܘ ܚܕ ܡܢ ܟܪܘܙܘܝܬܝ، ܦܘܠܘܣ ܫܠܝܚܐ ܓܘ ܐܓܪ̈ܝܬܗ، ܐܓܪܬܗ ܩܕܡܝܬܐ ܕܝܠܗ ܒܟܬܒܐ ܩܐ ܪ̈ܗܘܡܝܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܦܘܠܘܣ ܪܝܓܐ ܕܝܫܘܥ ܡܫܝܚܐ. ܒܩܪܝܐ ܝܠܗ ܓܢܗ ܪܝܓܐ، ܪܝܓܐ، ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ ܡܡܟܘܟܐ ܝܠܗ ܓܢܗ، ܡܨܠܘܝܐ ܝܠܗ ܓܢܗ، ܩܕ ܡܚܙܐ ܗܘ ܗܝܟ ܡܢܕܝ ܠܐ ܝܠܗ ܫܒܘܩ ܡܢ ܝܠܗ ܚܕ slave ܝܠܗ، ܚܕ servant ܝܠܗ ܩܐ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܕܝܘܡ، ܓܪܓܐ ܕ65 ܒܐܡܪܐ ܝܠܗ ܩܐ ܕܝܢ ܛܒܬܐ ܥܒܕ ܠܘܟ ܡܢ ܪܝܓܘܟ، ܝܐ ܡܪܝܐ ܐܝܟ ܕܐܡܝܪܘܟ. ܐܝܟ ܕܐܡܝܪܘܟ، ܝܥܢܝ، ممكن ܐܗܐ ܒܕܝܐ ܡܕܘܪܢ ܝܠܗ ܠܓܪܓܐ ܕ، ܐܡܪܚ، 49، ܐܝܢܝ ܕܡܙܡܪܢܐ ܝܢ مرنم ܒܐܡܪܐ ܝܠܗ، ܕܟܘܪ ܗܡܙܡܢܘܟ ܪܝܓܘܟ ܐܝ ܕܐܢܐ ܒܢܝ ܠܝ ܥܠܗ. So ܠܐܟܐ، ܐܝܟ ܕܐܡܪܐ ܝܠܗ، ܛܒܬܐ ܥܒܕ ܠܘܟ ܥܡ ܪܝܓܘܟ ܐܝܟ ܕܐܡܝܪܘܟ، ܐܝܟ ܕܐܢܝ ܗܡܙܡܢܘܟ، ܥܠ ܕܐܗܐ ܗܡܙܡܢ ܕܐܢܐ ܒܢܝ ܠܝ ܥܠܗ ܝܐ ܡܪܝܐ، ܐܢܬ ܛܒܬܐ ܕܝܘܟ ܩܡ ܥܒܕܬ ܠܗ ܥܡܝ، ܐܘܦ ܐܢ ܢܦܠ ܠܝ ܓܘ ܐܚܘܠܬ̈ܐ ܥܣܩ̈ܐ ܝܢ ܟܬܘܢ، ܐܝܢܐ ܐܢܬ ܛܒܬܐ ܕܝܘܟ ܩܡ ܥܒܕܬ ܠܗ ܥܡܝ. ܚܪܬܐ ܓܘ ܓܪܓܐ ܕ66 ܒܐܡܪܐ ܝܠܗ ܛܥܡܐ ܘܛܝܒܘܬܐ ܘܡܕܥܐ ܐܠܝܦܝܢ. ܛܥܡܐ ܘܛܝܒܘܬܐ ܘܡܕܥܐ ܐܠܝܦܝܢ. ܩܡܘܕܝ؟ ܒܐܡܪܐ ܣܒܒ ܐܢܐ ܗܘܡܢܝ ܒܦܘܩܕܢܘܟ. ܛܥܡܐ، ܐܡܪܚ، ܛܥܡܐ ܘܛܝܒܘܬܐ، ܝܥܢܝ ܡܨܚ ܒܚܦܨܠܗ ܦܫܩܚ ܠܗ ܐܝܟ ܕܐܢ ܝܠܗ ܐܝܟ ܕܐܡܪܚ، teach me good judgment ܒܠܫܢܐ ܕEnglish، and knowledge، ܝܥܢܝ ذوقا صالحا، ܒܠܫܢܐ ܥܪܒܝ ܒܐܡܪܐ ܝܠܗ، ذوقا صالحا ومعرفة علمني. ܡܘܕܝ ܝܠܗ ܐܗܐ ذوقا صالحا، ܝܢ ܛܥܡܐ، ܝܢ ܗܘ ܡܢܕܝ ܨܦܝܝ ܐܝܟ ܕܐܡܪܚ، ܘܛܝܒܘܬܐ ܘܦܪܡܝܬܐ ܡܠܦ ܠܝ ܣܒܒ ܐܢܐ ܗܘܡܢܝ ܒܦܘܩܕܢܘܟ. ܗܢܘ ܕܝܢ ذوقا صالحا، ܝܢ ܐܡܪܚ good judgment، ܐܡܪܚ ܡܠܦ ܠܝ، ܫܒܘܩ ܠܝ ܩܕ ܝܐ ܡܪܝܐ ܐܢܐ ܦܪܫܢ ܒܝܠ ܛܒܬܐ ܒܝܠ ܒܝܫܬܐ. ܡܗܕܝ ܠܝ ܩܕ ܐܢܐ ܒܚܙܝܐ ܝܘܢ ܦܪܫܢ ܒܝܠ ܚܫܟܐ ܘܒܝܠ ܒܗܪܐ. ܢܬܝܬܝ ܩܕ ܫܡܥܝ ܗܘ ܡܢܕܝ ܕܝܠܗ ܩܐ ܚܩܪܐ ܫܡܘܟ ܩܕܝܫܐ. ܥܝܢܝ ܓܫܩܝ ܫܒܘܩ ܡܢ ܗܝܟ ܡܢܕܝ، ܫܒܘܩ ܡܢ ܗܡܙܡܢܘܟ ܕܝܢܐ ܓܘ ܟܬܒܐ ܩܕܝܫܐ. ܠܐ ܦܬܠܐ ܓܫܩܬܢ ܠܕܐܗܐ ܦܬܐ ܘܠܕܐܗܐ ܦܬܐ، ܫܡܥܬܢ ܠܐ ܗܘܝܐ ܠܡܢܕܝܢ̈ܐ ܠܐ ܒܣܝܡ̈ܐ، ܐܠܐ ܟܠ ܡܢܕܝ ܝܐ ܡܪܝܐ ܐܢܬ ܡܠܦ ܠܝ ܐܝܟ ܪܙܝܐ ܕܝܘܟ، ܣܒܒ ܐܢܐ ܗܘܡܢܝ ܒܗܡܙܡܢ̈ܐ ܕܝܘܟ، ܣܒܒ ܐܢܐ ܗܘܡܢܝ ܒܕܐܢܝ ܡܢܕܝܢ̈ܐ ܕܐܢܬ ܩܘܘܠܐ ܝܘܬ ܩܐ ܕܝܝ، ܕܐܢܬ ܐܡܝܪܐ ܝܘܬ ܩܐ ܕܝܝ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܐܗܐ، ܐܡܪܚ، ܡܙܡܘܪܐ ܘܡܪܐ ܕܡܙܡܘܪܐ، ܐܢ ܝܠܗ ܕܘܝܕ ܝܢ ܡܢܝ ܕܝܠܗ ܟܬܝܒܐ، ܩܕ ܐܝܟ ܕܐܢ ܟܠܢܐܝܬ ܕܘܝܕ ܡܠܟܐ ܣܦܘܝܐ ܝܠܗ ܓܢܗ ܒܐܝܕܐ ܕܐܠܗܐ، ܒܐܝܕܐ ܕܐܠܗܐ. ܝܥܢܝ ܐܢܐ ܗܡܙܡܢܘܟ ܢܛܪܝ ܝܐ ܡܪܝܐ، ܐܢܐ ܒܪܢܫܐ ܙܒܘܢ ܝܘܢ. ܒܘܫ ܙܘܕܐ ܡܢ ܕܐܢܝ ܠܐ ܡܨܢ ܥܒܕܢ. ܡܠܦ ܠܝ ܐܢܬ ܐܘܪ̈ܚܬܘܟ. ܡܠܦ ܠܝ ܕܐܟܝ ܦܪܫܢ، ܡܘܕܝ ܥܒܕܢ، ܡܘܕܝ ܝܠܗ ܗܘ ܡܢܕܝ ܨܦܝܝ، ܡܘܕܝ ܝܠܗ ܗܘ ܡܢܕܝ ܕܝܐ ܡܪܝܐ ܩܕ ܡܪܕܐ ܩܐ ܕܝܘܟ، ܕܫܒܩ ܠܘܟ ܐܢܬ satisfy ܗܘܬ ܒܚܝܘܬܐ ܕܝܝ. ܐܝܟ ܕܐܝܬܠܢ ܓܘ ܚܕ ܡܢ ܨܠܘܬܐ ܕܐܚܢܢ ܕܪܡܫܐ ܟܐ ܨܠܚ ܠܗ، ܩܕ ܐܡܪܐ ܝܠܗ ܓܘ ܨܠܘܬܐ، ܝܐ ܡܪܝܐ، ܐܢܬ ܡܠܦ ܠܝ ܘܡܗܕܝ ܠܝ، ܘܒܨܠܘܬܝ ܐܢܐ ܒܛܠܒܐ ܝܘܢ ܩܕ ܠܐ ܥܒܕܢ ܗܘ ܡܢܕܝ ܕܐܢܐ ܒܣܡܐ ܠܝ، ܐܠܐ ܗܘ ܡܢܕܝ ܕܐܢܬ ܒܣܡܐ ܠܘܟ. ܡܠܦ ܠܝ ܣܒܒ ܐܢܐ ܠܐ ܝܕܥܢ. ܟܡܐ ܒܣܡܬܐ ܝܠܗ ܐܝܡܢ ܕܐܘܦ ܐܢ ܝܘܚ ܨܠܘܝܐ ܨܠܘܬܐ، ܐܘܦ ܐܢ ܝܘܚ ܐܚܢܢ ܚܫܒܚ ܓܢܢ ܟܠ ܡܢܕܝ ܟܐ ܝܕܥܚ، ܐܠܐ ܗܡܫܐ ܥܒܕܚ ܠܗ ܓܢܢ ܐܝܟ ܕܐܡܝܪܗ، ܛܒܬܐ ܥܒܕ ܠܘܟ ܥܡ ܪܓܘܟ. ܗܡܫܐ ܡܕܡܝܚ ܠܗ ܓܢܢ ܕܝܘܚ ܪ̈ܓܘܬܐ ܘܣܢܝܩܐ ܝܘܚ ܠܡܗܕܝܢܘܬܐ ܕܐܠܗܐ ܘܠܒܒܐ ܩܕ ܡܠܦ ܠܢ ܐܘܪ̈ܚܬܗ، ܣܒܒ ܕܠܐ ܕܝܗ ܐܡܝܪܗ ܡܪܢ، ܗܝܟ ܡܢܕܝ ܠܐ ܡܨܝܬܘܢ ܕܥܒܕܝܬܘܢ. ܘܚܙܝܡܘܢ ܡܦܠܘܚܐ ܝܠܗ، ܐܡܪܚ ܚܒܪܐ، ܐܡܪܚ ܡܕܥܐ، ܝܢ ܚܟܡܬܐ، ܝܢ معرفة، ܝܢ knowledge، ܡܨܚ ܩܪܚ ܠܗ، ܠܕܐܢܝ ܩܕ ܗܘ ܡܢܕܝ ܕܝܠܗ ܡܢ ܓܘ ܕܒܪܢܫܐ ܟܐ ܐܬܐ ܒܪܘܚܐ ܕܩܘܕܫܐ، ܐܝܢܝ ܕܐܠܗܐ ܟܐ ܡܠܦ ܠܗ ܩܐ ܒܪܢܫܐ، ܝܥܢܝ ܫܒܘܩ ܡܢ ܚܟܡܬܐ ܕܝܘܟ، ܫܒܘܩ ܡܢ ܝܕܥܬܐ ܕܝܘܟ، ܫܒܘܩ ܡܢ ܦܪܡܝܬܐ ܕܝܘܟ، ܐܝܢܐ ܐܝܬܢ ܚܕ ܡܢܕܝ ܐܚܪܢܐ ܕܟܐ ܐܬܐ ܡܢ ܡܪܝܐ ܩܐ ܒܪܢܫܐ، ܩܕ ܡܨܐ ܡܗܕܝ ܠܗ ܗܘ ܒܪܢܫܐ ܓܘ ܚܝܘܗ ܪܘܚܢܝܐ. ܣܒܒ ܐܢܐ ܦܘܩܕܢܘܟ ܢܛܪܝ. ܣܒܒ ܟܠܗ اتكال ܕܝܗ، ܟܠܗ ܣܒܪܐ ܕܝܗ ܕܘܝܕ ܝܗܘܐ ܥܠ ܡܪܝܐ. ܚܪܬܐ ܒܐܡܪܐ ܝܠܗ، ܗܠܐ ܥܕܠܐ ܐܝܬ ܡܟܚܝܬ ܗܝܡܢܬ ܘܡܐܡܪܟ ܢܛܪܝܬ. ܐܝܟ ܕܐܡܪܚ ܗܠܐ ܐܢܐ ܠܐ ܦܝܫܐ ܐܝܟ ܕܐܡܪܚ، ܝܥܢܝ ܡܘܢܟܦܐ، ܡܘܟܦܐ، ܡܘܢܟܦܐ. ܐܢܐ ܗܘܡܢܝ ܘܗܡܙܡܢ ܕܝܘܟ ܢܛܪܝ. ܝܥܢܝ ܒܠܫܢܐ ܒܠܟܐ، ܕEnglish ܝܢ ܕܥܪܒܝ ܒܬ ܩܪܢ ܠܗ ܩܐ ܕܝܘܟܘܢ، ܒܐܡܪܐ ܝܠܗ: Before I was afflicted, I went astray. ܝܥܢܝ، قبل أن أذلل، ܝܥܢܝ ܡܢ ܩܕܡ ܕܢܦܠܢ ܗܘܐ ܝܐ ܡܪܝܐ، ܡܢ ܩܕܡ ܦܝܫܢ ܗܘܐ ܡܘܢܚܦܐ، ܪܙܠܐ ܒܚܕ ܦܨܠܐ، ܐܡܪܚ، ܐܢܐ ܬܠܝܩ ܠܝ، ܡܢ ܐܘܪܚܐ ܦܠܝܛ ܠܝ. ܐܝܢܐ ܗܕܝܐ ܐܢܐ ܩܘܠܐ ܕܝܘܟ، ܝܢ ܗܡܙܡܢ̈ܐ ܕܝܘܟ ܒܢܛܪܐ ܝܘܢ. ܠܐܟܐ ܒܘܫ ܕܘܙ ܝܠܗ ܡܢ ܓܘ ܡܙܡܘܪܐ ܕܟܣܠܢ ܦܝܫܐ ܝܠܗ ܟܬܝܒܐ. ܠܐܟܐ ܟܣܠܢ ܦܝܫܐ ܝܠܗ ܟܬܝܒܐ ܥܕܠܐ ܕܡܟܚܬ، ܗܝܡܢܬ ܘܡܡܪܚ ܢܛܪܬ. ܝܥܢܝ ܗܠܐ ܐܢܐ ܠܐ ܦܝܫܐ ܡܘܢܚܦܐ، ܡܘܟܦܐ، ܐܝܟ ܕܐܡܪܚ، ܗܘܡܢܝ، ܐܝܢܐ ܐܝܢ ܒܐܡܪܐ ܝܠܗ، ܐܢܐ ܐܝܟ ܕܐܡܪܚ، ܦܠܝܛ ܠܝ ܡܢ ܐܘܪܚܐ، ܐܝܢܐ ܗܕܝܐ ܐܢܐ ܒܢܛܪܐ ܝܘܢ ܗܡܙܡܢ̈ܐ ܕܝܘܟ. ܒܚܕ ܦܨܠܐ ܝܢ ܗܘ ܐܚܪܢܐ ܠܐܟܐ، ܡܙܡܘܪܐ ܡܠܘܦܢ ܝܠܗ ܩܕ، ܝܥܢܝ ܡܪܐ ܕܐܗܐ ܡܙܡܘܪܐ ܝܠܗ ܕܘܝܕ، ܩܕ ܥܒܝܪܐ ܝܠܗ ܓܘ ܚܕܟܡܐ ܐܚܘܠܬ̈ܐ ܪܒܐ ܪܒܐ ܟܬܘܢ، ܪܒܐ ܪܒܐ ܥܣܩܐ. ܝܥܢܝ ܘܐܚܢܢ ܐܝܟ ܒܩܪܝܐ ܘܒܚܙܝܐ ܝܘܚ ܩܕ ܕܘܝܕ ܡܠܟܐ ܐܦܢ ܝܗܘܐ ܡܠܟܐ ܘܝܗܘܐ ܟܠ ܡܢܕܝ ܬܚܘܬ ܐܝܕܗ ܘܥܣܟܪ̈ܘܬܐ ܘܚܝܠܐ ܘܫܪܟܐ ܕܡܢܕܝܢ̈ܐ، ܐܝܢܐ ܐܝܬ ܗܘܐ ܠܗ ܥܣܩܘܝܬ̈ܐ ܡܢ ܕܫܡܢܗ، ܡܢ ܫܐܘܠ، ܡܢ ܒܪܘܢܗ. ܝܥܢܝ ܪܒܐ ܓܗ̈ܐ ܓܘ ܓܘܪܒܐ ܪܒܐ ܦܪ̈ܝܫܐ ܢܦܝܠܐ ܝܠܗ. ܘܚܕܟܡܐ ܓܗ̈ܐ ܡܢ ܒܠܟܐ ܫܘܗܪܐ ܕܝܗ، ܒܠܟܐ ܩܡ ܗܘܝ ܠܗ ܗܘ كبرياء ܣܒܒ ܝܗܘܐ ܡܠܟܐ ܘܝܗܘܐ ܟܠ ܡܢܕܝ، ܓܘ ܕܗܝ ܥܕܢܐ ܕܗܘܐ ܗܘܐ ܩܐ ܛܘܦܣܐ ܓܘ ܦܠܫܐ ܩܕ ܐܙܠ ܗܘܐ، ܒܚܙܝܐ ܝܘܚ ܗܘ ܠܦܠܫܐ ܠܐ ܝܗܘܐ ܚܝܫܐ، ܐܠܐ ܣܝܩܐ ܗܘܐ ܪܫ ܓܪܐ ܝܗܘܐ ܠܡܢܝܚܬܐ ܐܝܓܗ ܕܒܚܙܝܐ ܝܠܗ ܩܐ ܒܟܬܐ ܕܐܘܪܝܐ قائد ܕܝܗ، ܕܐܟܝ ܫܒܘܬܐ ܝܠܗ ܐܠܗ ܘܒܫܩܠܐ ܝܠܗ ܐܟܐ ܒܟܬܐ ܩܐ ܓܢܗ ܘܐܡܪܚ ܚܛܝܬܐ ܒܥܒܕܐ ܝܠܗ ܡܢܗ. ܟܠ ܐܢܐ ܡܢܕܝܢ̈ܐ ܐܝܢܐ ܕܘܝܕ ܚܪܬܐ ܒܪܓܫܐ ܝܠܗ ܩܕ ܝܗܘܐ ܚܕ ܚܠܛܐ ܢܦܠ ܠܗ ܓܘܗ. ܝܥܢܝ ܐܝܟ ܕܐܢ ܒܐܡܪܐ ܝܠܗ ܐܢܐ ܢܦܠ ܠܝ، ܦܠܝܛ ܠܝ ܡܢ ܐܘܪܚܐ، ܐܝܢܐ ܗܕܝܐ ܐܢܐ ܒܕܝܪܐ ܝܘܢ، ܒܕܝܪܐ ܝܘܢ ܘܒܢܛܪܐ ܝܘܢ ܦܘܩܕܢ̈ܐ ܕܝܘܟ. ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܚܕܟܡܐ ܓܗ̈ܐ ܐܚܢܢ ܪܓܫܚ ܩܕ ܐܝܓܗ ܕܟܠ ܡܢܕܝ ܝܠܗ ܪܗܬ ܩܐ ܕܝܢ، ܒܐܟܠܢ ܘܒܫܬܝܢ ܘܕܡܝܟܢ ܘܪܗܬ ܝܘܢ، ܗܘܐ ܩܪܝܪܐ ܐܝܬ ܠܝ، ܗܘܐ ܫܚܝܢܐ ܐܝܬ ܠܝ، ܐܬܡܒܝܠܝ ܟܠ ܡܢܕܝ ܝܠܗ ܓܘܗ، ܐܝܟ ܕܐܡܪܚ، ܗܘ ܡܢܕܝ ܕܒܥܝܢ ܡܢ ܗܘܐ ܩܪܝܪܐ ܝܢ ܗܘܐ ܫܚܝܢܐ، ܙܘܙܐ ܐܝܬܢ، ܡܨܝܬܐ ܐܝܬܢ، ܣܢܝܩܘܬܐ ܠܝܬܢ. ܚܕܟܡܐ ܓܗ̈ܐ ܐܡܪܚ ܠܗ ܒܕܗܘ ܠܫܢܐ ܦܫܝܛܐ ܕܝܢ ܒܪܢܫܐ ܒܛܪܢ، ܝܥܢܝ ܗܘܐ ܒܛܪܢܐ. So ܐܝܡܢ ܒܪܢܫܐ ܗܘܐ ܒܛܪܢܐ ܐܝܟ ܕܐܡܪܚ، ܝܥܢܝ ܟܠ ܡܢܕܝ ܝܠܗ plentiful ܩܐ ܕܝܗ، ܝܠܗ متوفر ܩܐ ܕܝܗ، ܚܕܟܡܐ ܓܗ̈ܐ ܦܠܛ ܡܢ ܐܘܪܚܐ. ܟܐ ܦܠܛ ܡܢ ܐܘܪܚܐ. ܩܐ ܒܘܬ ܕܐܗܐ ܚܕܟܡܐ ܓܗ̈ܐ ܒܬ ܚܙܝܬܘܢ ܩܕ ܐܠܗܐ ܒܬ ܫܒܩ ܠܢ ܢܦܠܚ ܓܘ ܚܕܟܡܐ ܓܘܪܒܐ ܩܕ ܗܘܚ ܗܫܝܪ، ܩܕ ܕܥܪܚ ܘܪܓܫܚ ܡܢ كبرياء ܕܝܢ، ܡܢ ܚܠܛܐ ܕܝܢ، ܡܢ ܫܘܗܪܐ ܕܝܢ، ܘܡܢ ܦܠܛܬܢ astray ܥܒܕܚ، ܫܒܩܚ ܠܗ ܩܐ ܐܠܗܐ. ܐܠܗܐ ܟܐ ܦܪܬܠ ܠܢ ܒܚܕ ܦܨܠܐ ܐܚܪܢܐ ܩܕ ܡܪܥܫ ܠܢ، ܡܗܕܝ ܠܢ. ܝܥܢܝ ܒܪܘܢܐ ܐܣܘܛܐ ܕܐܡܪܚ ܠܗ prodigal son، الابن الضال. ܟܠ ܡܢܕܝ ܐܝܬ ܗܘܐ ܠܗ ܓܒܐ ܕܒܒܗ، ܫܩܠ ܠܗ ܕܘܠܬܐ ܘܫܩܠ ܠܗ ܙܘܙܐ ܘܟܠ ܡܢܕܝ. ܚܫ ܠܗ ܘܐܟܠ ܠܗ ܘܫܬܐ ܠܗ ܘܟܠ ܡܢܕܝ ܘܡܘܒܣܡ ܠܗ. ܐܝܡܢ ܙܘܙ̈ܗ ܒܦܪܩܐ ܝܠܗ ܒܝܕܥܝܐ ܓܘ ܡܬܠܐ ܕܝܠܗ ܡܫܝܚܐ ܒܐܡܪܐ ܩܐ ܕܝܢ، ܗܝ ܥܕܢܐ ܡܘܕܝ؟ ܒܨܠܝܐ ܝܠܗ ܠܕܗܝ ܐܗܘܠ ܒܘܫ ܟܘܦܬܐ. ܡܢ ܕܗܘ ܫܘܦܐ ܪܡܐ ܕܐܝܬ ܗܘܐ ܠܗ ܠܓܒܐ ܕܒܒܗ ܕܝܗܘܐ ܚܕܝܐ، ܨܠܐ ܠܗ ܕܗܝ ܕܘܟܐ ܒܘܫ ܟܘܦܬܐ ܕܚܙܘܪܐ، ܗܢܘ ܕܝܢ ܣܛܢܐ ܐܝܡܢ ܕܟܐ ܚܟܡ ܓܘ ܚܝ̈ܐ ܕܒܪܢܫܐ. ܐܚܢܢ ܐܝܡܢ ܕܝܘܚ ܠܓܒܐ ܕܒܒܢ ܗܘܚ ܗܫܝܪ، ܐܝܡܢ ܕܝܘܚ ܠܓܒܐ ܕܐܠܗܐ، ܐܢ ܓܘ ܗܝܡܢܘܬܐ ܕܘܩ ܠܗ ܒܓܢܘܟ، ܗܘܝ ܗܫܝܪ ܕܠܐ ܢܦܠܬ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ. ܩܐ ܒܘܬ ܕܐܗܐ ܐܚܢܢ ܐܝܡܢ ܕܝܘܚ ܠܓܒܐ ܕܐܠܗܐ ܗܘܚ ܗܫܝܪ، ܕܠܐ ܢܝܚܐ ܢܝܚܐ ܫܪܚ ܒܪܦܝܐ، ܢܝܚܐ ܢܝܚܐ ܫܪܚ ܒܦܠܛܐ ܡܢ ܐܘܪܚܐ ܩܕ ܡܢܫܝܚ ܠܗ ܡܪܝܐ. ܐܠܐ ܒܟܠ ܥܕܢܐ، ܐܢ ܝܘܚ ܠܓܒܐ ܕܡܪܝܐ، ܐܢ ܝܘܚ ܓܘ ܨܘܡܐ، ܐܢ ܝܘܚ ܓܘ ܨܠܘܬܐ، ܗܡܫܐ ܬܘܟܠܢܢ، اتكال ܕܝܢ، dependence ܕܝܢ ܗܡܫܐ ܗܘܐ ܠܡܪܝܐ. ܡܪܝܐ ܡܠܦ ܠܝ، ܐܝܟ ܕܐܡܝܪܗ ܐܕܝܘܡ ܕܘܝܕ ܡܠܟܐ. ܡܪܝܐ ܡܠܦ ܠܝ، ܡܕܥܐ، معرفة، knowledge، ܡܠܦ ܠܝ، ܡܗܕܝ ܠܝ، ܡܚܙܝ ܠܝ ܐܘܪܚܐ. ܕܠܐ ܗܘܝܐ ܕܐܢܐ ܒܦܪܝܘܬܐ ܕܟܠ ܡܢܕܝ ܕܚܙܢ ܠܗ ܐܢܐ ܦܠܛܢ ܡܢ ܐܘܪܚܐ ܕܝܘܟ. ܐܝܟ ܒܚܙܝܐ ܝܘܚ، ܐܝܟ ܕܐܢ ܡܪܐ ܕܐܗܐ ܡܙܡܘܪܐ ܝܠܗ ܕܘܝܕ، ܦܠܝܛ ܠܗ ܡܢ ܐܘܪܚܐ، ܫܒܝܩ ܠܗ ܟܠ ܡܢܕܝ. ܣܒܒ ܩܡ ܗܘܝ ܠܗ ܟܠ ܡܢܕܝ، ܫܒܝܩ ܠܗ ܠܡܪܝܐ. ܘܐܝܡܢ ܫܒܝܩ ܠܗ ܠܡܪܝܐ ܢܦܠ ܠܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܐܝܢܐ ܐܢܐ ܕܥܪܝ ܗܕܝܐ ܩܕ ܢܛܪܢ ܠܦܘܩܕܢ̈ܐ ܕܝܘܟ. ܡܘܚܒ̈ܝ ܐܚܢܢ، ܝܥܢܝ ܒܠܟܐ ܪܒܐ ܡܢܘܟܘܢ، ܟܠܢ، ܓܘܠܢ ܟܐ ܡܣܚ ܠܗܘܢ. ܦܪܝܫܐܝܬ ܐܝܡܢ ܕܝܢܐ ܣܘܕܪ̈ܬܢ ܚܘܪ̈ܐ ܘܓܘܢ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܝܡܢ ܕܝܠܗ ܥܝܒܐ، ܐܝܡܢ ܕܣܘܕܪܘܟ ܗܘܝܐ ܚܘܪܬܐ ܘܠܒܝܫܐ ܘܕܡܟܬ ܠܗ ܐܘܬܝ، ܐܝܡܢ ܕܗܘܝܐ ܚܘܪܬܐ ܙܐ، ܐܝܡܢ ܕܝܠܗ ܥܝܒܐ ܩܡ ܬܪܥܐ ܠܒܫܬ ܠܗ، ܠܐ ܡܒܝܢ ܗܝܟ ܡܢܕܝ. ܐܝܢܐ ܐܝܡܢ ܕܝܠܗ ܝܘܡܐ ܫܡܫܢܐ، ܘܫܡܫܐ ܒܡܚܝܐ ܝܠܗ، ܒܙܪܩܐ ܝܠܗ ܓܘ ܐܘܬܓܘܟ، ܐܝܡܢ ܣܘܕܪܘܟ ܕܝܬ ܡܣܝܘ، ܗܝ ܚܘܪܬܐ ܝܢ ܦܢܝܠܐ ܕܝܘܟ ܝܠܗ، ܐܝܡܢ ܒܐܬܝܐ ܝܘܬ ܩܕ ܠܒܫܬ ܠܗ، ܒܚܙܝܐ ܝܘܬ ܓܘ ܕܗܝ ܫܡܫܐ ܐܝܟ ܕܐܝܬܢ ܪܒܐ غبار، ܪܒܐ ܬܘܙ، ܐܡܪܚ ܬܘܟܐ. ܐܝܐ ܠܐ ܚܙܝܬ ܠܗ، ܒܥܝܢܘܟ ܠܐ ܝܘܬ ܒܚܙܝܐ. ܐܝܢܐ ܫܡܫܐ ܐܝܡܢ ܕܝܠܗ ܡܚܝܐ ܓܘ ܐܘܬܓܘܟ، ܐܝܡܢ ܒܕܪܝܐ ܝܘܬ ܥܠܘܟ، ܒܚܙܝܐ ܝܘܬ ܡܢܕܝܢ̈ܐ، particles، ܒܢܕܝܐ ܝܢܐ ܡܢ ܓܘ ܣܘܕܪܐ ܕܝܘܟ. ܗܕܟܐ ܝܠܗ ܐܘܦ ܒܪܢܫܐ. ܐܚܢܢ ܪܒܐ ܓܗ̈ܐ ܚܠܛܢ ܠܐ ܚܙܚ ܠܗܘܢ. ܪܒܐ ܓܗ̈ܐ كبرياء ܕܝܢ ܫܒܩ ܠܢ، ܐܝܟ ܕܐܢ ܝܠܗ ܥܝܒܐ، ܘܥܠ ܦܓܪܐ ܕܝܢ ܘܥܠ ܓܢܐ ܕܝܢ ܘܥܠ ܪܘܚܐ ܕܝܢ ܕܘܠܗ ܓܡܝܥܐ كبرياء، ܫܘܗܪܐ، ܪܡܘܬܐ، ܙܘܙܐ، ܕܘܠܬܐ، ܚܩܪܐ ܒܛܝܠܐ، ܟܠ ܐܢܝ ܡܢܕܝܢ̈ܐ ܗܘܝ ܓܡܝܥܐ، ܐܝܟ ܕܐܢ ܓܡܝܥܐ ܝܢܐ ܓܘ ܕܗܝ ܣܘܕܪܐ ܚܘܪܬܐ، ܘܠܐ ܝܘܚ ܒܚܙܝܐ ܐܝܡܢ ܕܝܢܐ ܥܝܒܐ، ܐܝܢܐ ܐܝܡܢ ܫܡܫܐ ܒܡܚܝܐ ܝܠܗ، ܒܚܙܝܐ ܝܘܚ ܐܢ particles ܕܝܢܐ ܦܪܚܐ ܓܘ ܣܘܕܪܢ. ܗܕܟܐ ܐܝܡܢ ܒܗܪܐ ܕܡܫܝܚܐ، ܐܝܡܢ ܒܗܪܐ ܕܡܫܝܚܐ ܙܪܩ ܥܠܘܟ ܘܙܪܩ ܥܠܟܝ، ܗܝ ܥܕܢܐ ܒܬ ܚܙܚ ܠܗܘܢ ܠܟ̈ܐ ܕܝܢܐ ܓܘ ܦܓܪܐ ܕܝܢ، ܠܟ̈ܐ ܕܫܘܗܪܢ، ܠܟ̈ܐ ܕܪܡܘܬܢ، ܠܟ̈ܐ ܕكبرياء ܕܝܢ، ܕpride ܕܝܢ، ܕܠܐ ܝܘܚ ܡܨܝܐ ܕܡܟܦܚ ܓܢܢ، ܙܘܙܐ ܐܝܬܠܢ، ܕܘܠܬܐ ܐܝܬܠܢ، ܡܨܝܬܐ ܐܝܬܠܢ، ܐܢܐ ܠܐ ܡܟܦܢ ܓܢܝ، ܐܢܐ ܡܢܝ ܝܠܗ ܦܠܢ ܩܕ ܛܠܒܢ ܦܚܠܬܐ ܡܢܗ، ܐܢܐ ܗܝܟ ܥܕܢܐ ܡܢ ܕܐܗܐ ܫܘܦܐ ܕܝܘܢ ܠܐ ܨܠܢ ܘܠܐ ܫܒܩܢ ܚܕ ܒܪܢܫܐ ܐܚܪܢܐ ܕܡܛܐ ܠܕܐܗܐ ܫܘܦܐ. ܟܠ ܐܢܐ ܡܢܕܝܢ̈ܐ ܟܐ ܗܘܝ ܛܡܝܪ̈ܐ ܓܘ ܓܢܐ ܕܝܢ، ܠܐ ܝܘܚ ܒܪܝܫܐ، ܘܐܦܢ ܝܘܚ ܐܢܫ̈ܐ ܕܐܠܗܐ، ܗܐ؟ ܐܦܢ ܝܘܚ ܐܢܫ̈ܐ ܕܐܠܗܐ. ܟܡܐ ܡܢܢ ܐܚܢܢ ܝܘܚ ܝܡܪܚ ܒܓܢܢ ܝܘܚ ܡܢ ܐܢܫ̈ܐ ܕܐܠܗܐ، ܗܢܘ ܕܝܢ ܗܡܢܚ ܒܡܪܝܐ، ܝܐܙܚ ܠܒܝܬܐ ܕܐܠܗܐ، ܝܨܠܚ ܨܠܘܬܐ، ܚܕܟܡܐ ܓܗ̈ܐ ܨܝܡܚ، ܟܡܐ ܡܢܢ، ܘܒܠܟܐ ܪܒܐ ܡܢܢ ܝܢܐ ܓܘ ܐܢܫ̈ܐ ܕܥܕܬܐ ܝܢܐ، ܐܢ ܝܠܗ ܫܡܫܐ، ܐܢ ܝܠܗ ܩܫܐ، ܐܢ ܝܠܗ ܓܘ ܕܪܓܐ ܕܐܦܣܩܘܦܘܬܐ ܘܫܪܟܐ، ܪܒܐ ܓܗ̈ܐ ܐܢܐ ܡܢܕܝܢ̈ܐ ܝܢܐ ܓܘ ܠܟ̈ܐ ܓܘ ܦܓܪܐ ܕܝܢ، ܣܒܒ ܟܝܢܐ ܕܝܢ، طبيعة ܕܝܢ ܝܠܗ فاسدة. ܪܒܐ ܓܗ̈ܐ ܫܘܗܪܐ ܝܥܒܪ ܒܝܢ، ܪܒܐ ܓܗ̈ܐ ܒܐܬܐ ܚܕ ܐܢܫܐ ܒܐܡܪ ܩܐ ܕܝܘܟ، wow، ܙܡܪܘܟ ܚܕ ܙܡܪܬܐ ܪܒܐ ܒܣܡܬܐ ܝܗܘܐ. ܐܢ ܝܠܗ ܙܡܪܬܐ ܕܥܕܬܐ ܝܢ ܚܕ ܙܡܪܬܐ ܕܥܠܡܐ ܝܠܗ. ܘܐܬܝ ܒܫܩܠܬ ܓܢܘܟ ܫܘܗܪܐ، ܚܫܒܬ ܩܕ ܐܬܝ ܐܗܐ حنجرة ܕܝܘܟ، ܐܗܐ ܩܠܐ ܕܝܘܟ، ܒܓܢܘܟ ܝܘܬ ܛܘܪܨܐ، ܐܢܐ، ܐܡܪܚ، حبال صوتية ܕܝܘܟ، ܐܢܐ ܡܢ ܓܢܘܟ ܝܢܐ ܐܬܝܐ، ܒܚܫܒܬ ܐܘܝܐ ܟܠܗ ܡܢ ܓܢܘܟ ܝܠܗ، ܩܕ ܡܢܫܘܝܐ ܝܘܬ ܩܕ ܡܢ ܓܒܐ ܕܫܟܪܬ ܩܐ ܐܠܗܐ ܐܝܡܢ ܒܐܡܪܐ ܝܢܐ ܩܐ ܕܝܘܟ، ܐܬܝ ܪܒܐ ܨܦܝܝ ܡܘܟܪܙ ܠܘܟ، ܐܬܝ ܪܒܐ ܩܠܘܟ ܒܣܝܡܐ ܝܠܗ، ܐܬܝ ܟܬܒܬܘܟ ܪܒܐ ܫܦܝܪܬܐ ܝܠܗ، ܫܥܪ̈ܐ ܕܝܘܟ ܝܢܐ ܪܒܐ ܒܣܝܡ̈ܐ، ܡܠܦܢܘܬܐ ܕܝܘܟ ܝܠܗ ܪܒܐ ܒܣܝܡܬܐ، ܟܝܢܘܟ ܝܠܗ ܪܒܐ ܒܣܝܡܐ، ܐܢܬ ܪܒܐ ܝܘܬ ܫܦܝܪܐ، ܐܢܬ ܪܒܐ ܝܘܬ ܠܚܘܡܐ، ܚܙܝ ܒܝܬܘܟ ܟܡܐ ܠܚܘܡܐ، wow، ܕܐܟܝ ܡܨܝ ܠܘܟ ܗܘܬ ܚܕ ܙܢܓܝܢ، ܘܐܢܐ ܙܘܙ̈ܐ ܟܠܗ ܒܐܬܝܐ ܝܢܐ ܠܓܒܐ ܕܝܘܟ. ܐܢܐ ܡܢܕܝܢ̈ܐ ܟܠܗ ܝܥܒܪܝ ܫܘܗܪܐ ܒܝܢ، ܘܐܚܢܢ ܗܪ ܝܗܘܚ ܐܝܟ ܕܗܝ balloon، ܐܝܟ ܕܗܝ نفاخة ܕܗܘܬ، ܗܪ ܒܢܦܚܐ ܘܒܢܦܚܐ ܝܗܘܚ ܓܪܘܣܐ ܘܓܪܘܣܐ ܘܓܪܘܣܐ. ܠܐ ܝܕܥܚ ܚܕ ܚܡܛܐ، ܪܫܐ ܕܚܡܛܐ ܙܥܘܪܐ، ܡܚܬ ܠܗ ܓܘ ܕܐܝ ܒܝܬ ܦܩܥܐ ܒܬ ܐܙܠܐ. ܐܚܢܢ ܡܢ ܓܒܐ ܕܟܠܗ ܐܗܐ ܫܘܗܪܐ، ܐܝܡܢ ܕܫܡܥܚ ܠܗ ܡܢ ܒܪܢܫܐ ܕܒܐܬܝܐ ܝܠܗ ܒܐܡܪܐ ܝܠܗ ܩܐ ܕܝܢ، ܐܚܢܢ ܟܝܡܚ ܥܝܢܢ ܘܢܬܝܬܢ ܟܝܡܚ ܠܗܘܢ، ܐܝܡܢ ܕܗܘ ܦܪܨܘܦܐ ܗܡܙܘܡܐ ܝܠܗ ܩܐ ܕܝܢ، ܩܕ ܕܥܪܚ ܐܡܪܚ ܝܐ ܡܪܝܐ ܗܝܪ ܠܝ ܓܘ ܕܐܗܐ ܥܕܢܐ ܩܕ ܣܛܢܐ ܠܐ ܓܪܒ ܠܝ. ܗܝܪ ܠܝ ܝܐ ܡܪܝܐ ܓܘ ܕܐܗܐ ܩܕ ܣܛܢܐ ܠܐ ܓܪܒ ܠܝ، ܘܗܡܫܐ ܕܥܪܚ ܐܡܪܚ ܩܐ ܕܗܘ ܕܝܠܗ ܒܚܩܪܢ، ܩܕ ܐܡܪܚ ܚܩܪܐ ܠܐ ܝܠܗ ܩܐ ܕܝܝ، ܐܠܐ ܩܐ ܕܗܘ ܕܝܠܗ ܓܘ ܫܡܝܐ، ܕܝܠܗ ܒܪܝܝ، ܗܘ ܕܝܠܗ ܝܗܒܐ ܐܢܐ مواهب ܩܐ ܕܝܝ، ܐܢܐ ܚܠܥܬ̈ܐ ܩܐ ܕܝܝ، ܚܩܪܐ ܩܐ ܫܡܗ ܩܕܝܫܐ ܝܠܗ ܐܚܟܝ ܘܩܐ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܐܡܪܘܟܘܢ ܝܘܢ ܕܘܝܕ ܡܠܟܐ ܢܦܠ ܠܗ، ܣܒܒ ܕܘܝܕ ܡܠܟܐ ܓܪܓ ܗܘܐ ܗܘܐ ܓܘ ܦܠܫܐ، ܥܕܢܐ ܕܝܗܘܐ ܦܠܫܐ ܥܣܟܪ̈ܐ ܕܝܗ. ܐܝܢܐ ܗܘ ܒܥܐ ܠܗ ܚܝ̈ܐ ܕܒܛܪܢܘܬܐ ܐܝܟ ܕܐܡܪܚ. ܒܥܐ ܠܗ ܚܝ̈ܐ ܕܒܣܝܡܘܬܐ، ܣܩܠܗ ܪܫ ܓܪܐ، ܒܐܟܠܐ ܘܦܘܚܐ ܒܣܝܡܐ ܘܚܙܝܐ ܠܗ ܒܟܬܐ ܕܐܘܪܝܐ، ܬܡܐ ܚܛܐ ܠܗ. ܡܢ ܓܒܐ ܕܗܘܝ ܗܘܐ ܐܘܪܚܐ ܕܡܪܝܐ ܬܡܘܡܐ، ܗܘ ܒܥܐ ܠܗ ܒܘܣܡܐ ܕܓܢܗ ܘܢܦܠ ܠܗ. ܩܐ ܒܘܬ ܕܐܗܐ ܗܘܚ ܗܫܝܪ. ܐܝܟ ܕܐܡܝܪܝ ܗܘܚ ܗܫܝܪ. ܐܝܟ ܕܗܘ ܣܘܕܪܐ ܕܠܐ ܚܙܝܬ ܠܗ ܓܘ ܥܝܒܐ، ܗܘ غبار، ܐܢ particles ܗܘܝ ܝܬܝܒܐ ܐܠܗ. ܘܐܝܟ ܕܗܘ ܓܘܠܐ ܕܐܬܝ ܠܐ ܚܙܝܬ، ܐܝܡܢ ܕܫܩܠܬ ܩܝܣܐ ܡܚܬ ܐܠܗ ܢܦܨܬ ܠܗ ܐܝܟ ܕܥܒܕܝ ܗܘܘ ܐܒܗ̈ܬܐ ܕܝܢ، ܒܬ ܚܙܝܬܘܢ ܬܘܣ ܦܠܛܐ ܝܠܗ ܡܢ ܠܚܝܦܐ ܕܝܘܟ، ܡܢ ܓܘܠܐ ܕܝܘܟ، particles ܦܪ̈ܝܫܐ ܦܪ̈ܝܫܐ، غبار. ܐܢܝ ܟܠܗ ܝܢܐ ܓܘܢ. ܗܘ ܩܝܣܐ ܓܪܓ ܗܘܝܐ ܗܡܙܡܢ ܕܐܠܗܐ ܩܕ ܐܕܒܐ ܠܢ، ܡܪܥܫܐ ܠܢ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܚܕܟܡܐ ܓܗ̈ܐ ܐܝܡܢ astray ܥܒܕܚ، ܐܝܡܢ ܦܠܛܚ ܡܢ ܐܘܪܚܐ، ܐܝܟ ܕܗܘ ابن الضال ܐܝܡܢ ܦܠܛ ܠܗ ܡܢ ܐܘܪܚܐ ܕܒܒܗ، ܡܘܕܝ ܬܦܩ ܠܗܘܢ ܒܝܗ؟ ܣܛܢܐ. ܐܠܗܐ ܫܒܩ ܠܗ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ ܢܦܠ ܓܘ ܓܘܪܒܐ، ܩܕ ܐܕܒ ܠܗ ܐܠܗܐ، ܩܕ ܡܪܥܫ ܠܗ، ܩܕ ܡܪܥܫ ܩܐ ܕܝܘܟ ܘܩܐ ܕܝܟܝ ܘܩܐ ܕܝܝ. ܗܕܟܐ ܟܐ ܦܠܚ ܡܪܝܐ. ܛܒܬܐ ܥܒܕ ܠܘܟ ܡܢ ܪܝܓܘܟ، ܐܝܟ ܕܐܡܝܪܗ ܓܘ ܓܪܓܐ ܕ65، ܡܪܝܐ ܐܝܟ ܕܐܡܝܪܘܟ. ܛܒܬܐ ܥܒܕ ܠܘܟ ܡܢ ܪܝܓܘܟ. تأديب ܕܡܪܝܐ ܩܐ ܕܝܢ، ܬܠܡܬܐ ܕܡܪܝܐ ܩܐ ܕܝܢ، ܐܘܦܢ ܥܓܙܚ، ܐܘܦܢ ܡܪܥܚ ܒܝܗ، ܐܝܢܐ ܝܠܗ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܝܠܗ ܡܗܕܝܢܘܬܐ ܩܐ ܕܝܢ، ܩܕ ܡܕܥܪܢ ܡܪܝܐ. ܚܙܐ ܠܘܟܘܢ ܗܘ ابن الضال، ܗܘ ܒܪܘܢܐ ܐܣܘܛܐ ܡܘ ܐܡܝܪܗ؟ ܪܥܫ ܠܗ ܠܓܢܗ، ܐܡܝܪܗ ܒܬ ܕܥܪܢ ܠܟܣ ܒܒܝ. ܐܡܪܢ ܝܐ ܒܒܝ ܚܛܐ ܠܝ ܒܫܡܝܐ ܘܩܡܘܟ، ܠܐ ܝܘܢ ܚܫܝܚܐ ܒܪܘܢܘܟ ܦܝܫܢ ܩܪܝܐ، ܐܠܐ ܥܒܕ ܠܝ ܚܕ ܡܢ ܪ̈ܓܘܬܘܟ. ܐܚܢܢ ܙܐ، ܐܝܡܢ ܕܚܕܟܡܐ ܓܗ̈ܐ ܒܛܪܢܚ، ܐܚܪܢܐ ܟܠ ܡܢܕܝ ܝܠܗ ܒܐܟܠܚ ܘܒܫܬܝܚ ܘܡܒܣܘܡܚ ܐܝܟ ܕܐܡܝܪܝ، ܒܬ ܚܙܝܬܘܢ ܡܢ ܢܓܣܬܢ ܚܕ ܡܪܥܐ ܬܦܩ ܠܗ ܒܝܢ. ܚܕ ܡܪܥܐ ܕܠܐ ܝܘܚ ܗܘܐ ܣܦܝܪܐ. ܡܢ ܢܓܣܬܢ ܒܬ ܚܙܝܬܘܢ ܚܕ ܡܢ ܓܘ ܒܝܬܘܬܢ ܡܝܬ ܠܗ، ܣܘܓܘܠܐ ܕܠܒܢ. ܡܢ ܢܓܣܬܢ ܒܬ ܚܙܝܬ ܐܬܝ ܫܘܪܐ ܠܗܘܢ ܐܝ business ܕܝܘܟ، ܙܘܙ̈ܐ ܕܝܘܟ ܫܘܪܐ ܠܗܘܢ ܒܬܠܩܐ ܒܚܫܐ، ܡܛܐ ܠܘܟ ܠ bankruptcy، الإفلاس. ܒܬ ܚܙܝܬ ܚܒܪ̈ܘܬܘܟ، ܐܢ ܚܒܪ̈ܘܬܘܟ ܣܒܒ ܐܝܬ ܗܘܐ ܠܘܟ ܙܘܙ̈ܐ، ܚܒܪ̈ܘܬܘܟ ܝܗܘܘ ܡܢܘܟ، ܐܢܝ ܒܬ ܫܒܩܝ ܠܘܟ. ܠܐ ܦܐܫ ܗܝܟ ܚܕ ܡܢܘܟ. ܐܝܟ ܕܪܒܐ ܓܗ̈ܐ ܐܝܡܢ ܕܐܚܢܢ ܟܐ ܐܙܠܚ ܠܒܝܬ ܩܒܘܪܐ ܝܠܗ ܒܠܚ ܠܗ ܡܝܬܐ، ܟܐ ܛܡܪܚ ܠܗ ܬܡܐ، ܚܪܬܐ ܕܥܪܚ ܟܠܢ ܟܐ ܫܒܩܚ ܠܗ، ܗܕܟܐ ܒܬ ܦܝܫܬ. ܗܕܟܐ ܒܬ ܦܝܫܬ. ܗܕܟܐ ܐܘܦ ܐܢܐ ܘܐܢܬ ܘܟܠܢ ܒܬ ܦܝܫܚ ܐܝܡܢ ܕܫܒܩܚ ܠܐܠܗܐ ܘܢܦܠܚ ܒܬܪ ܒܘܣܡܐ ܕܓܢܢ، ܒܬܪ ܚܘܒܐ ܕܓܢܢ، ܒܬܪ كبرياء ܕܓܢܢ، ܒܬܪ ܕܘܠܬܐ ܕܓܢܢ. ܩܐ ܒܘܬ ܕܐܗܐ ܐܝܡܢ ܕܡܪܝܐ ܬܠܡ ܠܢ ܚܕܚ ܒܝܗ، ܫܟܪܚ ܠܗ، ܫܟܪܚ ܠܗ ܡܪܝܐ، ܚܕܚ ܒܝܗ، ܐܝܡܢ ܕܓܘ ܟܠ ܡܢܕܝ ܕܗܘܐ ܠܦܓܪܐ ܕܝܢ، ܠܐܘܪܚܐ ܕܝܢ، ܗܘܚ ܒܪܓܫܐ ܘܒܝܕܥܝܐ ܩܕ ܐܝ ܝܠܗ ܩܐ ܬܠܡܬܐ ܕܝܢ، ܩܐ ܡܗܕܝܢܘܬܐ ܕܝܢ. ܚܪܬܐ ܒܐܡܪܐ ܝܠܗ ܓܘ ܓܪܓܐ ܕ68 ܘ69 ܒܐܡܪܐ ܝܠܗ، ܛܒ ܐܢܬ ܡܪܝܐ ܘܡܛܥܝ ܘܐܠܝ ܦܝܢ ܦܘܩܕܢܝܟ. ܒܐܡܪܐ ܝܠܗ، صالح أنت ومحسن، علمني فرائضك. ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܝܥܢܝ ܐܝܟ ܕܐܡܝܪܝ ܩܕܡ ܚܕܟܐ، ܡܢܕܝ ܕܥܒܕ ܠܗ ܡܪܝܐ ܩܐ ܕܝܢ، ܐܘܦܢ ܢܦܠܚ، ܐܘܦܢ ܥܒܪܚ ܓܘ ܓܘܪܒܐ، ܟܐ ܡܝܬܝ ܠܗܘܢ ܡܪܝܐ ܐܢܝ ܓܘܪ̈ܒܐ ܚܕܟܡܐ ܓܗ̈ܐ ܩܐ ܕܝܢ ܩܕ ܡܪܥܫ ܠܢ. ܘܠܝܬ ܚܕ ܡܢܢ ܒܕܘܙܘܬܐ ܩܕ ܠܐ ܝܠܗ ܢܦܝܠܐ ܓܘ ܕܐܢܝ ܐܗܘܠܬ̈ܐ. ܣܒܒ ܐܝܟ ܕܐܡܝܪܝ، ܪܒܐ ܓܗ̈ܐ ܐܝܡܢ ܚܫܝܒܐ ܝܘܚ ܓܢܢ ܒܪܝܡܐ ܝܘܚ ܝܘܡ ܩܐ ܝܘܡ ܘܒܙܝܕܐ ܝܘܚ، ܐܢܫ̈ܐ ܒܚܩܪܢ ܝܢܐ، ܚܫܝܒܐ ܝܘܚ ܟܠ ܡܢܕܝ ܒܓܢܢ، ܠܐ ܚܕܝܪܐ ܐܡܝܪܐ ܝܐ ܡܪܝܐ ܘܚܩܝܪܐ ܒܫܡܘܟ، ܐܢܝ ܟܠܗ ܡܢ ܓܒܐ ܕܝܘܟ ܝܢܐ، ܐܢܬ ܕܒܝܗܒܐ ܩܐ ܕܝܢ. ܡܪܢ ܐܝܡܢ ܓܘܒܝ ܠܗ ܩܐ ܬܠܡܝ̈ܕܗ ܘܗܘܡܙܡ ܠܗ ܒܘܬ ܕܝܗܝ، ܐܡܝܪܗ ܝܐ ܒܒܐ، ܐܢܝ ܕܝܗܒܐ ܠܘܟ ܩܐ ܕܝܝ ܕܝܘܟ ܝܢܐ. ܐܢ ܬܠܡܝ̈ܕܐ ܕܝܗܒ ܠܘܟ ܩܐ ܕܝܝ ܕܝܘܟ ܝܢܐ. ܟܠ ܡܢܕܝ ܡܪܢ ܟܐ ܡܣܩ ܗܘܐ ܫܘܒܚܐ ܠܐܠܗܐ ܒܒܐ. ܐܝܢܐ ܐܚܢܢ ܐܕܝܘܡ ܝܘܡܐ ܡܢ ܚܩܪܐ ܕܝܢ ܡܢܫܘܝܐ ܝܘܚ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܐܢܬ ܝܘܬ ܨܦܝܝ ܝܐ ܡܪܝܐ، ܘܐܡܪܚ ܝܥܒܕܬ ܨܦܝܘܬܐ، ܡܠܦ ܠܝ ܐܘܪ̈ܚܬܐ ܕܝܘܟ. ܝܥܢܝ ܐܝܟ ܕܐܝܘܒ ܟܐܢܐ ܐܝܟ ܕܐܡܝܪܝ ܩܐ ܕܝܘܟܘܢ. ܝܥܢܝ ܫܒܩ ܠܗ ܐܠܗܐ ܩܕ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ، ܫܒܩ ܠܗ ܐܠܗܐ ܩܐ ܣܛܢܐ ܩܕ ܓܪܒ ܗܘܐ ܩܐ ܐܝܘܒ ܩܕ ممكن ܐܝܘܒ ܕܝܗܘܐ ܢܦܝܠܐ ܓܘ ܚܕ ܚܠܛܐ. ܐܝܢܐ ܗܪ ܕܗܝ ܥܕܢܐ، ܝܥܢܝ ܒܕܗܝ ܐܘܪܚܐ، ܐܘܦ ܐܢ ܫܒܩ ܠܗ ܩܕ ܐܢܝ ܓܘܪ̈ܒܐ ܐܬܝ ܗܘܘ ܪܫ ܐܝܘܒ، ܝܢ ܐܬܝ ܒܪܫܘܟ، ܝܢ ܒܪܫܟܝ، ܝܢ ܒܪܫ ܟܠܢ، ܐܠܐ ܦܠܛܐ ܕܝܗ، ܦܠܛܐ ܕܐܢܝ ܓܘܪ̈ܒܐ ܗܡܫܐ ܝܢܐ ܩܐ ܛܒܬܐ. ܠܐ ܙܕܥܬ. ܐܠܗܐ ܟܐ ܓܪܒ ܠܢ، ܐܡܝܪܗ ܦܘܠܘܣ ܫܠܝܚܐ، ܠܦܘܬ ܡܨܝܬܐ. ܚܪܬܐ ܝܗܒܬ ܦܠܛܐ ܡܢ ܕܗܘ ܓܘܪܒܐ. ܟܐ ܚܙܐ ܡܪܝܐ ܩܕ ܐܢܐ ܐܚܪܢܐ ܠܐ ܡܨܝܐ، ܒܘܫ ܙܘܕܐ ܡܢ ܕܐܝܐ ܠܐ ܡܨܢ، ܢܦܠܢ. ܒܬ ܢܦܠܢ. ܩܐ ܒܘܬ ܕܐܗܐ ܡܪܝܐ ܒܬ ܕܒܩ ܒܐܝܕܝ. ܐܝܓܗ ܕܕܪܢ ܗܝܒܝ ܩܕ ܐܡܪܢ ܝܐ ܡܪܝܐ، ܠܐ ܡܨܝܐ. ܕܟܘܪܘܢ ܫܡܥܘܢ ܟܐܦܐ. ܐܝܡܢ ܕܡܪܢ ܐܡܝܪܗ ܩܐ ܕܝܗ ܬܐ، ܪܫ ܡܝ̈ܐ ܒܓܘܓܐ، ܡܪܢ ܐܡܝܪܗ ܩܐ ܕܝܗ ܬܐ، ܨܠܐ ܠܗ ܫܡܥܘܢ. ܗܘܡܢ ܠܗ، ܨܠܐ ܠܗ ܫܡܥܘܢ ܪܫ ܡܝ̈ܐ. ܓܗܐ ܩܕܡܝܬܐ ܝܠܗ ܕܒܪܢܫܐ ܨܠܐ ܟܠܐ ܪܫ ܡܝ̈ܐ. ܐܝܢܐ ܚܙܐ ܠܗ ܦܘܚܐ، ܚܙܐ ܠܗ ܦܘܪ̈ܢܐ، ܡܝ̈ܐ ܒܣܝܩܐ ܒܨܠܝܐ، ܗܝܡܢܘܬܐ ܪܦܝ ܠܗ، ܢܦܠ ܠܗ. ܫܘܪܐ ܠܗ ܒܚܢܩܐ. ܡܘ ܥܒܕ ܠܗ؟ ܐܝܕܗ ܦܫܛܐ ܠܗ. ܗܝܪܝ ܡܪܝ، ܡܪܝ ܗܝܪܝ. ܗܕܟܐ ܐܘܦ ܐܚܢܢ ܡܘܚܒ̈ܝ، ܓܘ ܟܠ ܐܗܘܠܬܐ ܕܥܒܪܚ، ܓܘ ܟܠ ܓܘܪܒܐ ܕܢܦܠܚ ܓܘܗ، ܐܢ ܝܢܐ ܡܢ ܡܪܝܐ ܐܢ ܓܘܪܒܐ، ܐܢ ܝܠܗ ܡܪܥܐ، ܘܗܠܒܬ ܐܢܐ ܓܕ ܐܡܪܢ ܐܝܡܢ ܕܚܕ ܒܪܢܫܐ ܝܠܗ ܩܘܪܒܐ ܕܐܠܗܐ، ܗܐ، ܒܘܫ ܙܘܕܐ. ܝܥܢܝ ܐܢ ܐܢܬ ܝܘܬ ܓܘ ܐܘܪܚܐ ܕܡܪܝܐ، ܒܨܘܡܐ ܘܨܠܘܬܐ، ܒܩܪܝܬܐ ܕܟܬܒܐ ܩܕܝܫܐ، ܝܢ ܐܢܬ ܝܘܬ ܗܘ ܡܢܕܝ. ܐܝܢܐ ܒܚܙܝܐ ܝܘܬ ܓܢܘܟ، ܘܒܚܙܝܐ ܝܘܚ ܓܢܢ، ܚܕܟܡܐ ܓܗ̈ܐ ܐܢ ܡܢܕܝܢ̈ܐ ܒܘܫ ܚܪܒܐ ܩܐ ܕܝܢ ܒܐܬܝܐ ܝܢܐ، ܓܪܓ ܗܝܟ ܥܕܢܐ ܠܐ ܟܪܒܚ، ܗܝܟ ܥܕܢܐ ܠܐ ܣܩܕܚ. ܬܟܪܚ ܐܢܝ ܓܘܪ̈ܒܐ ܟܠܗ ܢܒܝ̈ܐ ܐܬܝܐ ܝܢܐ. ܬܟܪܚ ܐܢܝ ܓܘܪ̈ܒܐ ܟܠܗ ܠܫܠܝܚ̈ܐ ܐܬܝܐ ܝܢܐ. ܘܬܟܪܚ ܗܘ ܡܢܕܝ ܒܘܫ ܓܘܪܐ، ܩܕ ܐܢܝ ܓܘܪ̈ܒܐ ܟܠܗ ܠܦܪܨܘܦܐ ܕܒܪܘܢܐ ܕܐܠܗܐ ܝܫܘܥ ܡܫܝܚܐ، ܕܝܠܗ ܙܟܝܐ ܘܩܕܝܫܐ، ܐܢܝ ܟܠܗ ܐܬܝܐ ܝܢܐ ܥܠܘܗ. ܐܝܟ ܕܐܡܝܪܗ ܓܘ ܟܬܒܐ ܕܥܒܪ̈ܝܐ، ܡܢ ܓܘܪܒܐ ܕܥܒܪܗ ܝܠܦ ܠܗ ܠطاعة، ܝܠܦ ܠܗ ܠܡܫܬܡܥܢܘܬܐ، ܝܠܦ ܠܗ ܠܡܨܝܬܐ. So ܐܝܡܢ ܕܝܘܚ ܩܘܪܒܐ ܕܐܠܗܐ ܒܨܘܡܐ، ܒܨܠܘܬܐ، ܒܩܪܝܬܐ ܕܟܬܒܐ ܩܕܝܫܐ، ܘܚܙܚ ܓܘ ܓܘܪܒܐ ܪܒܐ ܪܒܐ ܢܦܠܐ ܝܘܚ، ܗܝܟ ܥܕܢܐ ܠܐ ܪܦܝܐ ܗܝܡܢܘܬܢ. ܬܟܪܚ ܦܠܛܐ ܕܐܢܝ ܓܘܪ̈ܒܐ ܝܢܐ ܩܐ ܛܒܬܐ ܕܝܢ. ܚܙܝܡܘܢ ܐܝܘܒ ܟܐܢܐ ܐܝܟ ܕܐܡܝܪܝ، ܟܡܐ ܒܢܘܢ̈ܗ 10 ܡܝܬ ܠܗܘܢ. ܐܢܐ ܪܒܐ ܓܗ̈ܐ ܐܡܪܢ، ܐܕܝܘܡ ܐܚܢܢ، ܐܠܗܐ ܡܪܝܟ ܚܝ̈ܐ ܕܒܢܘܢܘܟܘܢ، ܒܢܬܘܟܘܢ، ܐܢܫܘܟܘܢ، ܚܙܡܢܘܟܘܢ. ܚܕ ܒܪܘܢܢ ܒܡܝܬܐ ܝܠܗ، ܝܢ ܚܕܐ ܒܪܬܢ ܒܡܝܬܐ ܝܠܗ، ܟܠ ܫܢ̈ܐ ܕܚܝܢ ܟܘܡܐ ܠܒܝܫܐ ܝܘܚ. ܟܠ ܫܢ̈ܐ ܕܚܝܢ ܛܪܛܘܡܐ ܝܘܚ. ܟܠ ܫܢ̈ܐ ܕܚܝܢ ܒܩܒܠܐ ܝܘܚ، ܘܚܕܟܡܐ ܡܢܢ ܒܟܦܪܐ ܝܢܐ ܒܐܠܗܐ، ܚܣ ܠܝ. ܐܘܦܢ ܝܗܘܐ ܡܗܘܡܢܐ ܒܐܠܗܐ، ܡܢܫܘܝܐ ܝܢܐ ܐܚܪܢܐ ܒܣ ܕܐܠܗܐ. ܐܢ ܐܠܗܐ ܝܗܘܐ ܨܦܝܝ، ܗܕܟܐ ܠܐ ܥܒܕ ܗܘܐ ܒܒܪܘܢܝ. ܠܐ ܫܩܠ ܗܘܐ ܠܗ ܒܪܘܢܝ، ܠܐ ܫܩܠ ܗܘܐ ܠܗ ܒܪܬܝ. ܒܠܒܫܐ ܝܘܚ ܟܘܡܐ ܐܝܟ ܕܐܢ ܗܝܒܝ ܠܝܬ ܠܢ. ܒܠܒܫܐ ܝܘܚ ܟܘܡܐ ܐܝܟ ܕܐܢ ܠܝܬ ܠܢ رجاء. ܠܝܬ ܠܢ ܗܝܒܝ، ܠܝܬ ܠܢ، ܝܥܢܝ، ܗܡܙܡܢ ܕܐܠܗܐ ܘܩܝܡܬܐ ܕܡܪܢ ܘܩܝܡܬܐ، ܐܝܐ ܟܠܗ ܠܐ ܝܘܚ ܗܡܘܢܐ ܒܝܗ. ܒܠܒܫܚ ܟܘܡܐ ܐܝܟ ܕܐܢ ܟܪܝܒܚ ܡܢ ܐܠܗܐ. ܠܒܫܬܢ ܟܘܡܐ ܝܥܢܝ ܟܪܝܒܚ ܡܢ ܐܠܗܐ. ܐܢܬ ܗܕܟܐ ܦܘܕܬ ܒܝܝ، ܒܣ ܐܢܐ ܠܐ ܗܡܢܢ ܒܝܘܟ. ܐܝܢܐ ܚܙܝܡܘܢ ܐܝܘܒ ܟܐ ܝܢܐ، ܠܐ ܚܕ ܒܪܘܢܗ، ܠܐ ܬܪܝ ܘܠܐ ܬܠܬܐ ܘܠܐ ܐܪܒܥܐ ܘܠܐ ܚܡܫܐ ܘܠܐ ܐܫܬܐ ܘܠܐ ܫܒܥܐ، 10، 10 ܝܠܘܕ̈ܐ ܓܘ ܚܪܦܦܐ، 10 ܝܠܘܕ̈ܐ ܓܘ ܚܪܦܦܐ ܒܡܝܬܐ ܝܢܐ. ܓܘ ܕܐܝܢ ܐܝܡܢ ܐܬܐ ܠܗܘܢ ܩܕ ܐܡܪܝ ܠܗ، ܐܝܘܒ ܟܐ ܝܢܐ ܐܡܝܪܗ: ܐܠܗܐ ܟܐ ܝܗܒܠ، ܐܠܗܐ ܟܐ ܫܩܠ. ܘܒܬܪ ܕܐܝܢ ܓܘܪ̈ܒܐ ܐܬܐ ܠܗܘܢ ܐܠܗ، ܥܪ̈ܒܐ ܕܝܗ، ܩܢܝܢ̈ܐ ܕܝܗ، ܚܩܠܬ̈ܐ ܕܝܗ، ܦܓܪܗ ܟܠܗ ܓܪܘܢܐ، ܒܟܬܗ ܩܝܡܐ ܕܪܩܘܒܠ ܕܝܗ، ܟܠ ܐܢܝ ܓܘܪ̈ܒܐ ܡܪܝܐ ܝܗܒܠ ܠܗ ܦܪܣܬ ܩܐ ܣܛܢܐ ܩܕ ܓܪܒ ܗܘܐ ܠܗ. ܝܗܘܐ ܩܐ تأديب ܕܐܝܘܒ، ܩܐ ܡܗܕܝܬܐ ܕܐܝܘܒ، ܩܐ perfection ܕܐܝܘܒ. ܐܝܢܐ ܡܪܝܐ ܩܡ ܫܒܩ ܠܗ ܗܕܟ؟ ܠܐ. ܡܪܝܐ ܐܝܕܗ ܨܠܐ ܠܗ، ܨܠܐ ܠܗܘܢ ܪ̈ܚܡܐ ܕܐܠܗܐ. ܛܒܬܐ ܥܒܕ ܠܘܟ ܡܢ ܪܝܓܘܟ. ܛܒܬܐ. صالحا عملت، ܝܥܢܝ صنعت مع عبدك. ܗܝܟ ܥܕܢܐ ܡܪܝܐ ܠܐ ܫܒܩ ܠܢ. ܘܟܠܗ ܐܗܘܠܬܐ ܕܥܒܪܚ ܡܘܚܒ̈ܝ، ܐܝܢܐ ܡܪܝܐ ܗܝܟ ܥܕܢܐ ܠܐ ܫܒܩ ܠܢ. ܐܘܦ ܐܢ ܢܦܠܚ ܓܘ ܓܘܪ̈ܒܐ ܬܗܪ̈ܐ ܬܗܪ̈ܐ، ܟܠܚ ܩܘܝܐ، ܣܒܒ ܡܪܝܐ ܠܐ ܫܒܩ ܠܢ. ܩܐ ܒܘܬ ܕܐܗܐ ܟܠ ܡܢܕܝ، ܝܥܢܝ، ܢܦܠܚ ܓܘܗ، ܐܝܟ ܕܐܡܝܪܝ، ܐܘܦ ܐܢ ܐܝܘܒ ܟܐ ܝܢܐ ܓܘ ܕܐܢܝ ܟܠܗ ܓܘܪ̈ܒܐ، ܐܠܐ ܒܬ ܪܓܫܚ ܓܘ ܦܪܩܬܐ ܕܟܠ ܡܢܕܝ ܩܕ ܐܠܗܐ ܐܝܕܗ ܒܬ ܦܫܛ ܠܗ ܘܒܬ ܗܝܪܢ. ܠܐ ܫܒܩ ܠܢ، ܣܒܒ ܡܪܝܐ ܐܡܝܪܗ ܩܐ ܕܝܢ: ܗܐ ܐܢܐ ܥܡܘܟܘܢ ܝܘܢ ܟܠܗ ܝܘܡܢ̈ܐ ܕܥܠܡܐ، ܗܠ ܫܘܠܡܐ ܕܥܠܡܐ، ܟܠܗ ܝܘܡܢ̈ܐ ܗܠ ܫܘܠܡܐ ܕܥܠܡܐ. So ܡܫܝܚܐ ܗܝܟ ܥܕܢܐ ܠܐ ܫܒܩ ܠܢ. ܚܪܬܐ ܓܘ ܓܪܓܐ ܕ69 ܒܐܡܪܐ ܝܠܗ: ܙܓܝ ܥܘܠܐ ܕܫܒܗܪܢܐ، ܘܐܢ ܒܟܠܗ ܠܒ ܢܛܪܬ ܦܘܩܕܢܝܟ. ܝܥܢܝ ܐܝܟ ܕܐܡܪܚ، ܠܐܟܐ ܒܠܫܢܐ ܕܝܢ ܒܐܡܪܐ ܝܠܗ ܥܘܠܐ، ܚܛܝܬܐ ܕܫܘܗܪܢܐ، ܐܢܝ متكبرين، ܐܢܝ ܕܐܝܬ ܠܗܘܢ pride ܪܒܐ، ܒܐܡܪܐ ܝܠܗ ܪܒܐ ܙܝܕ ܠܗ، ܘܐܢܐ ܡܢ ܟܠܗ ܠܒܝ ܢܛܪܝ ܦܘܩܕܢܘܟ. ܐܝܢܐ ܒܠܫܢܐ ܥܒܪܝ ܘܠܫܢܐ ܕܥܪܒܝ ܒܐܡܪܐ ܝܠܗ المتكبرون قد لفقوا علي كذبا. ܝܥܢܝ ܒܚܦܨܠܗ، ܐܢܝ ܕܝܢܐ ܒܚܫܒܐ ܓܢܝܗܝ ܪܡܐ، ܒܐܡܪܐ ܝܠܗ ܐܢܝ ܗܘܡܙܡ ܠܗܘܢ ܥܠܝ ܕܘܓܠܐ. ܝܥܢܝ ܒܘܗܬܢ̈ܐ ܡܘܬܒ ܠܗܘܢ ܥܠܝ. ܐܝܢܐ ܐܢܐ ܝܐ ܡܪܝܐ ܢܛܪܝ ܡܢ ܟܠܗ ܠܒܝ، ܢܛܪܝ ܦܘܩܕܢܘܟ. ܟܡܐ ܓܗ̈ܐ ܐܚܢܢ ܓܘ ܚܝܢ، ܟܡܐ ܓܗ̈ܐ ܐܚܢܢ ܓܘ ܚܝܢ ܢܦܝܠܐ ܝܘܚ ܓܘ ܗܕܟܐ ܐܗܘܠܬ̈ܐ. ܝܥܢܝ، ܟܡܐ ܓܗ̈ܐ ܗܘܡܙܡܐ ܝܢܐ ܥܠܢ ܘܥܠ ܟܠ ܚܕ ܡܢܢ، ܥܠ ܟܠ ܚܕ ܡܢܢ، ܟܡܐ ܓܗ̈ܐ ܗܘܡܙܡܐ ܝܢܐ ܕܘܓܠܐ، ܒܘܗܬܢ̈ܐ. ܟܡܐ ܓܗ̈ܐ ܝܬܝܒܐ ܝܘܬ ܓܘ ܒܝܬܘܟ ܘܠܒܘܟ ܨܦܝܐ، ܡܢ ܢܓܣܬܢ ܫܡܝܥܐ ܝܘܬ ܩܕ ܐܢܫ̈ܐ ܗܡܙܘܡܐ ܝܢܐ، ܒܐܡܪܐ ܝܢܐ ܦܠܢ ܗܕܟܐ ܥܒܕ ܠܗ، ܦܠܢ ܗܕܟܐ ܐܡܝܪܗ. ܘܐܢܬ ܡܢ ܦܘܡܘܟ ܐܗܐ ܗܡܙܡܬܐ ܠܐ ܝܠܗ ܦܠܛܐ. ܘܐܢܝ ܥܒܕܝ ܠܗܘܢ ܐܢܝ ܡܢܕܝܢ̈ܐ ܥܠܘܟ ܘܥܠܟܝ، ܥܠ ܟܠ ܚܕ ܡܢܢ، ܥܒܕܝ ܠܗܘܢ ܣܒܒ ܝܢܐ ܦܘܠܚܢܐ ܕܒܝܫܐ، ܝܢܐ ܦܘܠܚܢܐ ܕܣܛܢܐ. ܩܡܘܕܝ؟ ܣܒܒ ܣܛܢܐ ܐܝܡܢ ܒܚܙܝܘܟ ܝܠܗ ܘܒܚܙܝܟܝ ܝܠܗ ܕܝܬܘܢ ܩܘܪܒܐ ܕܡܪܝܐ، ܘܟܠܗ ܦܘܠܚܢܘܟܘܢ ܝܢܐ ܨܦܝܝ، ܘܟܠܗ ܡܢܕܝܢ̈ܐ ܡܪܝܐ ܛܒܬ̈ܐ ܒܝܗܒܐ ܝܠܗ، ܡܢܕܝܢ̈ܐ ܒܣܝܡ̈ܐ ܒܝܗܒܐ ܝܠܗ ܩܐ ܕܝܢ. So ܣܛܢܐ ܠܐ ܫܬܩ. ܗܝܟ ܥܕܢܐ ܣܛܢܐ ܠܐ ܫܬܩ. ܓܪܓ ܡܢܦܠ ܒܪܝܫܢ ܘܡܝܬܐ ܒܪܝܫܢ ܓܘܪܒܐ. ܝܥܢܝ ܣܛܢܐ، ܐܝܟ ܕܪܒܐ ܓܗ̈ܐ ܐܡܪܢ، ܩܐ ܡܢܝ ܠܐ ܝܠܗ ܓܘܪܒܐ؟ ܐܢ ܩܐ ܡܫܝܚܐ ܒܪܘܢܐ ܕܐܠܗܐ ܓܘܪܒ ܠܗ، ܐܢܐ ܘܐܢܬ ܡܢܝ ܝܘܚ ܕܠܐ ܦܝܫܚ ܓܘܪܒܐ؟ ܡܘܣܩ ܠܗ ܠܛܘܪܐ، ܡܘܚܙܐ ܠܗ ܡܠܟܘ̈ܬܐ ܘܠܚܡܐ ܘܫܪܟܐ ܕܡܢܕܝܢ̈ܐ، ܐܢ ܒܪܘܢܐ ܕܐܠܗܐ ܝܘܬ. ܐܝܢܐ ܡܫܝܚܐ ܒܡܘ ܓܠܒ ܠܗ؟ ܒܕܗܝ ܗܡܙܡܢ ܕܐܡܝܪܗ، ܦܝܫܬܐ ܝܠܗ ܟܬܝܒܬܐ، ܦܝܫܬܐ ܝܠܗ ܐܡܝܪܬܐ، ܦܝܫܐ ܝܠܗ ܟܬܝܒܐ. ܗܢܘ ܕܝܢ ܗܡܙܡܢ ܕܐܠܗܐ ܓܘ ܟܬܒܐ ܩܕܝܫܐ. ܐܗܐ ܝܗܘܐ ܓܠܝܒܘܬܐ ܕܡܪܢ. ܗܡܙܡܢ ܕܐܠܗܐ. ܩܐ ܒܘܬ ܕܐܗܐ ܣܛܢܐ، ܐܕܝܘܡ ܐܝܡܢ ܕܝܘܬ ܩܘܪܒܐ ܕܐܠܗܐ ܘܚܕܝܐ ܝܘܬ ܓܘ ܚܝܘܟ، ܝܕܥܬ ܐܝܡܢ ܕܚܕ ܐܢܫܐ ܕܝܠܗ ܩܘܪܒܐ ܕܐܠܗܐ ܘܐܠܗܐ ܝܠܗ ܡܢܗ، ܐܘܐ ܐܢܫܐ ܚܫܒ ܟܠܗ ܕܘܢܝܐ ܕܝܗ ܝܠܗ. ܘܠܝܬ ܠܗ، ܗܐ؟ ܒܠܟܐ ܪܒܐ ܡܢܗ ܡܣܟܢ̈ܐ، ܠܝܬ ܠܗܘܢ ܗܝܟ ܡܢܕܝ. ܐܝܢܐ ܗܘ ܐܢܫܐ ܪܒܐ ܝܠܗ ܚܕܝܐ ܓܘ ܚܝܘܗ. ܗܝ ܚܕܘܬܐ ܕܝܠܗ ܓܘ ܚܝ̈ܐ ܕܚܕ ܐܢܫܐ ܡܣܟܢܐ، ܝܠܗ ܗܝ ܪܘܚܐ ܕܩܘܕܫܐ ܕܝܠܗ ܓܘ ܠܒܐ ܕܗܘ ܒܪܢܫܐ. ܩܕ ܗܘ ܒܪܢܫܐ ܒܪܓܫܐ ܝܠܗ، ܐܢܐ ܟܠܗ ܐܗܐ ܕܘܢܝܐ ܗܝܟ ܡܢܕܝ ܝܠܗ ܩܐ ܕܝܝ. ܣܒܒ ܐܢܐ ܓܘ ܥܠܡܐ ܝܘܢ، ܐܝܢܐ ܠܐ ܝܘܢ ܓܘ ܥܠܡܐ. ܐܢܐ ܒܚܝܐ ܝܘܢ ܓܘ ܚܕ ܥܠܡܐ ܐܚܪܢܐ، ܕܡܫܝܚܐ ܐܡܝܪܗ ܒܘܬ ܕܝܗ. ܓܘ ܚܕ ܥܠܡܐ ܪܘܚܢܝܐ، ܓܘ ܚܕ ܥܠܡܐ ܕܣܢܝܬܐ ܠܝܬܢ، ܓܘ ܚܕ ܥܠܡܐ ܕܒܝܫܐ ܠܝܬܢ، ܓܘ ܚܕ ܥܠܡܐ ܕܝܢܐ ܟܠܗ ܐܢܫ̈ܐ أبرار، ܐܢܫ̈ܐ ܟܠܗ righteous، ܟܠܗ ܐܢܫ̈ܐ ܩܕܝܫ̈ܐ، ܓܘ ܚܕ ܥܠܡܐ ܕܠܝܬܢ ܗܡܙܡܬܐ ܚܕ ܕܪܩܘܒܠ ܕܗܘ ܐܚܪܢܐ. ܩܐ ܒܘܬ ܕܐܗܐ ܒܬ ܚܙܚ، ܝܥܢܝ ܐܢܬ ܗܕܟ ܝܘܬ ܚܕܝܐ ܓܘ ܚܝܘܟ ܘܚܕܝܬܐ ܝܘܬ ܓܘ ܚܝܘܟ، ܡܪܝܐ ܡܢܘܟ ܝܠܗ، ܘܗܡܫܐ ܦܨܝܚܐ ܝܘܬ، ܐܢ ܝܘܬ ܡܪܝܥܐ ܘܐܢ ܝܘܬ عاجز ܘܟܠ ܡܢܕܝ، ܐܝܢܐ ܐܢܬ ܚܕܝܐ ܝܘܬ، ܚܕܝܐ ܝܘܬ. ܘܚܕܝܡܘܢ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܗܘ ܓܘ ܒܝܬ ܐܣܝܪ̈ܐ ܕܒܝܩܐ ܓܘ prison، ܐܣܝܪܐ ܐܝܕܬܗ ܘܐܩܠܬܗ، ܓܘ Philippians ܐܝܡܢ ܒܟܬܒܐ ܝܠܗ ܒܐܡܪܐ، ܟܠ ܥܕܢܐ ܚܕܝܡܘܢ ܒܡܪܝܐ، ܟܠ ܥܕܢܐ. ܝܥܢܝ ܐܝܟ ܕܐܡܪܢ، ܚܕ ܐܢܫܐ ܕܒܝܩܐ ܓܘ ܕܘܣܟ ܘܐܡܪ ܚܕܝܡܘܢ، ܝܐ ܐܚܢܢ ܪܒܐ ܓܗ̈ܐ ܐܡܪܢ ܚܕ ܡܢܕܝ ܙܥܘܪܐ ܒܐܬܝܐ ܝܠܗ ܒܪܝܫܢ، ܕܘܟ ܡܢܫܘܝܐ ܠܐܠܗܐ. ܚܕ ܡܢܕܝ ܙܥܘܪܐ ܒܐܬܝܐ ܝܠܗ ܒܪܝܫܢ. So، ܒܘܬ ܕܐܗܐ ܣܛܢܐ ܐܝܡܢ ܕܚܙܐ ܠܘܟ ܘܚܙܐ ܠܟܝ ܩܕ ܝܬܘܢ ܪܒܐ ܩܘܪܒܐ ܕܐܠܗܐ، ܒܬ ܓܪܒ ܡܝܬܐ ܚܕܟܡܐ ܡܢܕܝܢ̈ܐ ܩܕ ܬܠܚ ܠܗ ܟܠ ܒܢܝܢܐ ܕܝܘܬ ܒܢܝܐ، ܗܝ علاقة ܕܐܝܬܠܘܟ ܒܝܠܘܟ ܘܒܝܠ ܐܠܗܐ، ܘܒܝܠܟܝ ܘܒܝܠ ܐܠܗܐ. ܘܕܐܗܐ ܟܠܝܬܐ ܝܠܗ ܟܡܐ ܝܘܚ ܚܝܠܢ̈ܐ ܩܕ ܣܛܢܐ ܠܐ ܓܪܒ ܬܠܚ ܠܗ ܐܗܐ ܒܝܬܐ. ܐܢ ܝܠܗ ܒܝܬܢ ܒܢܝܐ ܥܠ ܩܝܐ، ܐܝܟ ܕܡܫܝܚܐ ܐܡܝܪܗ، ܟܠܗ ܡܛܪܬܐ ܘܒܘܪ̈ܢܐ ܘܦܘܚܐ ܘܫܪܟܐ ܕܡܢܕܝܢ̈ܐ ܐܬܝ، ܠܐ ܫܐܫ ܠܗ ܒܢܝܢܐ ܕܝܢ. ܩܡܘܕܝ؟ ܣܒܒ ܥܠ ܩܝܐ ܒܢܝܐ ܝܠܗ، ܘܩܝܐ صخرة ܝܠܗ ܡܫܝܚܐ ܒܓܢܗ. ܐܢ ܒܢܝܐ ܝܘܬ ܓܢܘܟ ܥܠ ܡܫܝܚܐ، ܘܪܘܚܐ ܕܡܫܝܚܐ ܝܠܗ ܥܡܘܟ، ܗܝܟ ܡܢܕܝ ܠܐ ܫܐܫ ܠܘܟ. ܗܝܟ ܡܢܕܝ. ܠܐ ܗܡܙܡܢ̈ܐ ܕܐܢܫ̈ܐ، ܘܠܐ ܣܛܢܐ ܒܓܢܗ ܒܬ ܫܐܫ ܠܘܟ ܘܒܬ ܫܐܫ ܠܟܝ. ܐܡܝܪܗ ܩܐ ܕܝܢ ܟܬܒܐ ܩܕܝܫܐ، ܐܢ ܓܘܒܝ ܣܛܢܐ، rebuke ܥܒܕ ܠܗ، انتهار ܥܒܕ ܠܗ، ܒܬ ܥܪܩ ܡܢܘܟ. ܣܛܢܐ ܕܟܐ ܪܒܐ ܡܢܝܗܝ ܟܐ ܙܕܥܝ ܡܢܗ، ܐܢܫ̈ܐ ܟܐ ܙܕܥܝ ܡܢ ܣܛܢܐ ܣܒܒ ܠܝܬ ܠܗܘܢ ܝܫܘܥ ܡܫܝܚܐ ܓܘ ܠܒܝܗܝ. ܐܝܢܐ ܐܢܫܐ ܕܝܠܗ ܝܫܘܥ ܡܫܝܚܐ ܓܘ ܚܝܘܗ ܡܢ ܣܛܢܐ ܠܐ ܙܕܥ. ܣܛܢܐ ܒܓܢܗ ܘܚܝܠܘ̈ܬܐ ܕܣܛܢܐ، ܐܝܡܢ ܕܚܙܝ ܗܘܘ ܠܗ ܩܐ ܡܪܢ ܝܗܘܐ ܒܪܓܕܐ، ܗܕܟܐ ܒܬ ܪܓܕܝ ܩܡ ܕܝܘܟ ܙܐ. ܐܝܡܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܐܢܬ ܟܠܬ ܩܘܝܐ، ܟܠܬ ܟܠܝܐ ܕܩܘܝܐ ܓܘ ܟܠܗ ܓܘܪܒܐ ܕܡܝܬܝ ܠܗܘܢ ܥܠܟ ܘܡܝܬܝ ܠܗܘܢ ܥܠܘܟ ܘܗܡܙܡܝ ܒܣܘܟ ܘܒܣܟ ܘܒܣ ܕܟܠ ܚܕ ܡܢܢ. ܠܐ ܪܦܝܐ ܗܝܡܢܘܬܘܟ. ܒܢܝ ܒܢܝܬܘܟ ܥܠ ܩܝܐ. ܠܐ ܬܚܡܢܬ ܬܘܒܠܐ ܝܠܗ ܒܝܘܡܐ، ܚܙܐ ܠܘܟ ܡܘ ܐܡܝܪܗ ܦܠܢ، ܚܙܐ ܠܘܟ ܡܘ ܥܒܕ، ܐܢܐ ܡܘ ܥܒܝܕܐ، ܐܢܐ ܡܘܕܝ ܓܢܗܐ ܐܝܬ ܠܝ. ܪܫ ܟܠܢ. ܗܡܢܝܬܘܢ، ܗܡܢܝܬܘܢ ܪܫ ܟܠܢ. ܐܢܐ ܪܒܐ ܓܗ̈ܐ ܐܢܫ̈ܐ ܐܡܝܪܐ ܝܢܐ، ܝܥܢܝ ܟܣܝ ܗܕܟܐ، ܐܘ ܡܢܕܝ ܠܐ ܗܘܬ ܐܡܝܪܐ، ܝܐܡܪܢ ܡܘܕܝ ܐܡܝܪܢ؟ ܕܘܬ ܐܡܝܪܐ ܐܢܬ ܗܕܟܐ، ܝܐܡܪܢ ܗܡܢ ܚܪܡ ܐܢ ܐܢܐ ܐܗܐ ܡܢܕܝ ܡܢ ܦܘܡܝ ܦܠܝܛܐ ܝܠܗ. ܐܢܫ̈ܐ ܡܢ ܦܘܡܝ ܗܘܡܙܡܐ ܝܢܐ. ܡܪܝ ܥܒܕܝܫܘܥ ܗܕܟܐ ܐܡܝܪܗ، ܟܕ ܐܢܐ ܡܢ ܦܘܡܝ ܐܗܐ ܗܡܙܡܬܐ ܠܐ ܝܠܗ ܦܠܝܛܬܐ. ܘܛܘܒܬܐ ܗܘܝܐ ܛܘܒܬܐ ܐܡܝܪܐ، ܗܐ؟ ܐܠܐ ܡܠܚܡܝ ܗܡܙܡܝܬ̈ܐ ܩܕ ܐܡܪܝ ܡܪܝ ܥܒܕܝܫܘܥ ܝܢ ܦܠܢ ܗܘܡܙܡ ܠܗ ܚܪܒܝܘܬܐ ܒܘܬ ܦܠܢ. ܝܐܡܪ ܠܘܟܘܢ ܪܒܐ ܓܗ̈ܐ ܒܐܡܪܐ ܩܐ ܕܝܘܟܘܢ ܐܢܐ ܡܢ ܦܘܡܝ ܠܐ ܝܢܐ ܦܠܝܛܐ ܐܢܐ ܗܡܙܡܝܬ̈ܐ. ܐܝܢܐ ܠܐ ܙܕܥܢ. ܣܒܒ ܢܝܬܝ ܠܐ ܝܠܗ ܡܢ ܚܘܣܝ. ܩܡܘܕܝ؟ ܣܒܒ ܠܐ ܝܘܢ ܐܡܝܪܗ ܗܘ ܡܢܕܝ. ܠܐ ܝܘܢ ܥܒܝܕܗ ܗܘ ܡܢܕܝ. ܐܝܢܐ ܐܝܡܢ ܕܐܡܝܪܗ ܝܘܢ ܘܥܒܝܕܗ ܝܘܢ، ܗܝ ܥܕܢܐ ܙܕܘܥܬܐ ܓܘܪܬܐ ܐܝܬܢ. ܩܐ ܒܘܬ ܕܐܗܐ متكبرون. ܐܢܝ، ܐܝܟ ܕܐܡܪܚ، ܒܩܪܝܐ ܝܠܗ the proud. ܝܥܢܝ ܐܢܝ ܐܢܫ̈ܐ ܕܝܢܐ ܡܪ̈ܐ ܫܘܗܪܐ ܘܣܛܢܐ ܕܝܠܗ ܡܠܝܐ ܠܒܘ̈ܬܐ. ܩܐ ܚܕ ܐܢܫܐ مؤمن ܒܬ ܐܬܝ ܒܬ ܗܡܙܡܝ ܕܪܩܘܒܠ ܕܝܗ ܐܝܟ ܕܐܡܪܝ، ܐܝܢܐ ܐܢܬ ܠܐ ܙܕܥܬ. ܒܐܡܪܐ ܝܠܗ ܗܘܡܙܡ ܠܗܘܢ ܥܠܝ ܒܕܘܓܠܐ، ܐܝܢܐ ܐܢܐ ܒܟܠܗ ܠܒܝ ܒܬ ܕܗܪܐ ܝܘܢ ܦܘܩܕܢܘܟ. ܚܕ ܡܠܦܢܐ ܒܐܡܪܐ ܝܠܗ، ܐܬܝܐ ܝܠܗ ܚܕ ܐܢܫܐ ܚܒܪܐ ܝܗܘܐ ܩܐ ܐܦܠܛܘܢ. ܐܦܠܛܘܢ ܝܗܘܐ ܚܕ ܦܝܠܣܘܦܐ. ܒܐܡܪܐ ܝܠܗ ܩܐ ܕܝܗ ܩܕ، ܒܐܡܪܐ ܝܠܗ ܩܐ ܕܝܗ ܩܕ ܫܡܥ ܠܝ ܐܢܫ̈ܐ ܗܡܙܘܡܐ ܝܢܐ ܥܠܘܟ. ܝܥܢܝ ܗܡܙܘܡܐ ܝܢܐ ܕܫܡܢܘܟ ܥܠܘܟ ܘܦܠܘܛܐ ܗܡܙܡܢ̈ܐ ܕܪܩܘܒܠ ܕܝܘܟ. ܘܐܦܠܛܘܢ ܐܢܐ ܡܢܕܝܢ̈ܐ ܠܐ ܝܗܘܐ ܐܡܝܪܐ. ܐܝܢܐ ܓܘܘܒܐ ܕܐܦܠܛܘܢ ܡܘܕܝ ܝܗܘܐ؟ ܐܡܝܪܗ ܐܢܐ ܒܬ ܦܝܫܢ ܒܚܝܐ ܗܕܟܐ، ܩܕ ܐܢܫ̈ܐ ܗܡܢܝ ܐܢܐ ܐܢܫ̈ܐ ܝܢܐ ܕܓܠܐ. حكمة ܝܠܗ. ܝܥܢܝ ܐܢܬ ܐܝܡܢ ܕܗܡܙܘܡܐ ܝܢܐ ܒܣܘܟ ܘܒܣܟ، ܘܟܠܗ ܡܢܕܝܢ̈ܐ ܕܡܫܝܚܐ ܐܡܝܪܗ ܦܠܛܝ ܫܡܘܟܘܢ ܚܪܒܐ ܒܘܬ ܚܛܪ ܕܒܪܘܢܐ، ܚܕܝܡܘܢ ܦܨܘܚܘܢ. ܚܕܝܡܘܢ ܦܨܘܚܘܢ. ܐܦܠܛܘܢ، ܗܠܒܬ ܡܢ ܩܕܡ ܡܫܝܚܐ ܝܠܗ، ܐܝܢܐ ܐܦܠܛܘܢ ܒܐܡܪܐ ܝܠܗ ܐܢܐ ܒܬ ܚܝܢ ܐܝܟ ܕܝܘܢ، ܒܬ ܦܝܫܢ ܒܚܝܐ ܐܝܟ ܕܝܘܢ، ܩܕ ܚܪܬܐ ܐܢܫ̈ܐ ܒܬ ܗܡܢܝ، ܒܬ ܚܙܝ ܩܕ ܐܢܐ ܐܢܫ̈ܐ ܕܓܠܐ ܝܗܘܘ ܡܢܕܝ ܕܗܘܡܙܡ ܠܗܘܢ ܒܣܝ. ܐܢܬ ܐܢ ܝܘܬ ܕܘܙ ܩܡ ܡܪܝܐ ܐܠܗܐ ܓܘܓ ܒܐܘܪܚܘܟ. ܐܘܦ ܐܢ ܝܢܐ ܦܠܘܛܐ ܗܡܙܡܢ̈ܐ ܚܪܒܐ ܒܣܘܟ ܘܒܣܟ، ܠܐ ܙܕܥܬ. ܐܚܟܝ ܗܝܒܝ ܡܪܝܐ ܡܩܘܝ ܠܝ، ܡܪܝܐ ܗܒܠ ܠܝ ܚܝܠܐ، ܡܪܝܐ ܣܢܘܕ ܠܝ ܓܘ ܕܐܢܐ ܐܗܘܠܬ̈ܐ ܕܣܛܢܐ ܓܪܘܒܝ ܝܠܗ. ܐܝܢܐ ܠܐ ܨܠܬ ܘܨܠܝܬ ܩܐ ܕܝܗܝ ܩܕ ܐܠܗܐ ܛܠܡ ܠܗܘܢ ܥܝܢܝܗܝ، ܦܠܛ ܠܗܘܢ ܘܫܪܟܬ ܡܢܕܝܢ̈ܐ ܐܚܪ̈ܢܐ. ܠܐ، ܠܐ، ܠܐ ܨܠܬ ܗܕܟܐ. ܨܠܬ ܩܕ ܐܠܗܐ ܡܗܕܝ ܠܗܘܢ ܕܫܡܢܘܟ، ܒܥܠܕܒܒ̈ܐ ܕܝܘܟ. ܗܡܫܐ ܨܠܬ ܒܘܬ ܚܛܪ ܕܝܗܝ. ܐܝܟ ܕܐܡܝܪܗ ܡܫܝܚܐ، ܨܠܝܡܘܢ ܒܘܬ ܕܫܡܢܘܟܘܢ، ܥܒܘܕܘܢ ܨܦܝܘܬܐ ܩܐ ܕܝܗܝ. ܕܪܝ ܗܝܒܝܘܟ ܒܐܠܗܐ، ܒܬ ܚܙܝܬ ܗܘ ܕܘܓܠܐ ܕܗܘܡܙܡܐ ܝܢܐ ܒܣܘܟ، ܒܬ ܦܠܛ ܟܠܗ ܕܘܓܠܐ. ܘܐܢܬ ܒܬ ܦܠܛܬ ܚܕ ܐܢܫܐ ܨܦܝܝ. ܝܡܪܝ، ܐܝܬܠܢ ܐܚܢܢ ܚܕ ܡܠܦܢܐ ܪܒܐ ܓܘܪܐ ܓܘ ܥܕܬܐ ܕܡܫܝܚܐ ܒܫܡܐ ܕܡܪܝ ܐܦܪܝܡ ܪܒܐ. Title ܡܪܝ ܐܦܪܝܡ، ܝܗܒܠܗ ܫܡܐ title ܡܪܝ، ܣܒܒ ܒܘܬ ܕܗܘ ܝܘܠܦܢܐ، ܒܕܗܝ ܩܕܝܫܘܬܐ، ܗܘ ܝܘܠܦܢܐ ܕܐܝܬ ܗܘܐ ܠܗ. ܗܠܒܬ ܡܪܝ ܐܦܪܝܡ ܝܠܗ ܓܘ ܕܪܐ ܕܐܪܒܥܐ، ܝܥܢܝ 301 ܡܢܕܝ. ܡܪܝ ܐܦܪܝܡ ܝܗܘܐ ܫܡܫܐ. ܠܐ ܝܗܘܐ ܠܐ ܩܫܐ ܘܠܐ ܗܝܟ ܡܢܕܝ. ܫܡܫܐ ܝܗܘܐ. ܐܝܢܐ ܝܠܗ ܚܕ ܐܢܫܐ ܦܝܠܣܘܦܐ علامة، ܐܝܟ ܕܐܡܪܚ، ܘܟܠܗ ܥܕܬܐ ܡܫܝܚܝܬܐ ܟܐ ܝܕܥܐ ܠܗ. ܒܥܕܢܐ ܕܝܗ ܐܝܬ ܗܘܐ ܗܘ ܡܪܝ ܐܦܪܝܡ ܐܝܟ خد ܫܡܫܐ، ܘܐܝܬ ܗܘܐ ܚܕ ܫܡܫܐ ܐܚܪܢܐ ܙܐ ܫܡܗ ܐܦܪܝܡ ܝܗܘܐ. ܚܕ ܝܘܡܐ ܩܘܘܡܐ ܝܠܗ ܩܕ ܚܕ ܒܟܬܐ ܒܟܠܦܬ، ܒܪܬܐ ܒܟܠܦܬ، ܗܘܝܬܐ ܝܠܗ حامل، pregnant، ܒܐܬܝܐ ܝܠܗ ܘܠܘܡܐ ܡܬܘܢܐ ܥܠ ܡܪܝ ܐܦܪܝܡ ܩܕܝܫܐ. ܒܐܡܪܐ ܝܢܐ ܐܘܐ ܝܠܗ، ܐܢܐ حامل ܝܘܢ ܡܢ ܕܐܘܐ ܐܢܫܐ. ܡܪܝ ܐܦܪܝܡ ܩܕܝܫܐ ܦܘܡܗ ܠܐ ܝܠܗ ܦܬܚܐ. ܐܝܢܐ ܒܝܕܥܝܐ ܝܠܗ ܗܘ ܐܗܐ ܫܘܠܐ ܠܐ ܝܠܗ ܥܒܝܕܗ، ܐܠܐ ܐܝܬܢ ܚܕ ܫܡܫܐ ܐܚܪܢܐ ܐܦܪܝܡ، ܗܘ ܐܗܐ ܚܠܛܐ ܥܒܝܕܗ ܝܠܗ ܡܢ ܕܗܝ ܒܟܬܐ، ܝܥܢܝ ܡܢ ܕܗܝ ܒܪܬܐ. ܡܪܝ ܐܦܪܝܡ ܩܕܝܫܐ، ܒܐܡܪܐ، ܡܝܬܘܝܐ ܝܢܐ، ܒܐܡܪܐ ܝܠܗ ܡܝܡܘܢ ܝܠܗ ܐܗܐ ܒܟܬܐ، ܡܝܡܘܢ ܝܠܗ ܓܘ ܥܘܡܪܐ. ܡܝܬܘܝܐ ܝܢܐ ܓܘ ܥܘܡܪܐ، ܨܠܘܝܐ ܝܠܗ ܨܠܘܬܐ، ܘܐܝܟ ܕܐܡܪܚ، ܗܠܒܬ ܗܝ ܥܕܢܐ ܗܘ ܝܠܐ ܙܥܘܪܐ، baby، ܗܘܝܐ ܝܗܘܐ، ܡܘܝܘܢ ܐܘܦ ܗܘ ܡܢ ܕܗܘ ܫܡܫܐ ܠܐ ܨܦܝܝ، ܗܘ baby ܗܘܝܐ ܝܗܘܐ، ܡܘܝܘܢ ܡܘܬܒܘܢ ܐܘܦ ܐܢܝ ܓܘ ܥܘܡܪܐ. ܡܪܝ ܐܦܪܝܡ ܩܕܝܫܐ ܨܠܘܝܐ ܝܠܗ، ܒܐܡܪܐ ܝܠܗ: ܝܐ ܡܪܝܐ، ܒܛܠܒܐ ܝܘܢ ܡܢܘܟ ܩܕ ܫܡܘܟ ܦܐܫ ܚܩܝܪܐ ܘܕܐܢܫ̈ܐ ܝܕܥܝ، ܗܠ ܗܡܙܡܢ ܦܬܘܚ ܠܗ ܠܫܢܐ ܕܐܗܐ ܝܠܐ ܙܥܘܪܐ ܩܕ ܐܡܪ ܡܢܝ ܝܠܗ ܒܒܐ ܕܝܗ. ܗܝܓܗ ܡܪܝܐ ܒܝܗܒܐ ܝܠܗ ܗܡܙܡܢ ܒܦܘܡܐ ܕܗܘ ܝܠܐ ܙܥܘܪܐ ܕܝܗܘܐ ܗܘܝܐ ܒܙܢܝܘܬܐ، ܒܐܡܪܐ ܝܠܗ: ܐܘܐ ܝܠܗ ܒܒܝ. ܩܐ ܕܗܘ ܐܦܪܝܡ ܐܚܪܢܐ، ܠܐ ܩܐ ܐܦܪܝܡ ܩܕܝܫܐ. ܐܘܐ ܝܠܗ ܒܒܝ. ܗܘ ܡܪܝܐ ܕܝܗܒܠܗ ܗܡܙܡܢ ܒܦܘܡܐ ܕܝܠ̈ܐ ܙܥܘܪ̈ܐ ܒܐܘܫܥܢ̈ܐ، ܫܘܒܚ ܠܗܘܢ، ܐܡܝܪܗܘܢ ܐܘܫܥܢܐ ܒܡܪܘܡܐ، ܗܪ ܗܘ ܐܠܗܐ ܝܠܗ، ܗܪ ܗܘ ܪܘܚܐ ܕܩܘܕܫܐ ܝܗܘܐ، ܕܝܗܒܠܗ ܗܡܙܡܢ ܒܦܘܡܐ ܕܗܘ ܝܠܐ ܙܥܘܪܐ، ܐܡܝܪܗ ܐܘܐ ܝܠܗ ܒܒܝ. ܐܦܪܝܡ ܩܕܝܫܐ ܝܗܘܐ ܩܕܝܫܐ، ܘܦܝܫܠܗ ܩܕܝܫܐ، ܘܐܢܫ̈ܐ ܒܘܫ ܡܘܪܡ ܠܗܘܢ، ܣܒܒ ܝܕܥ ܠܗܘܢ ܝܗܘܐ ܩܕܝܫܐ. ܕܘܓܠܐ ܕܝ ܐܢܫ̈ܐ ܩܕ ܕܪܝ ܠܗܘܢ ܐܗܐ ܒܘܚܬܢ ܒܪܫ ܡܪܝ ܐܦܪܝܡ ܩܕܝܫܐ، ܐܠܗܐ ܩܡ ܡܙܒܛ ܠܗ ܩܕ ܠܐ ܝܗܘܐ ܗܕܟ. ܗܕܟܐ ܐܘܦ ܕܘܓܠܐ ܕܐܬܐ ܒܪܫܘܟ ܘܒܪܫܟܝ. So ܠܐ ܙܕܥܚ ܐܝܡܢ ܕܟܠܗ ܒܝܫܬ̈ܐ، ܕܓܠ̈ܐ، ܫܘܗܪ̈ܢܐ ܡܝܬܝ ܠܗܘܢ ܒܪܫܢ، ܠܐ ܙܕܥܚ ܣܒܒ ܒܐܡܪܐ ܝܠܗ ܩܡܘܕܝ ܐܢܐ ܡܢ ܟܠܗ ܐܢܐ ܒܬ ܦܝܫܢ ܦܘܨܝܐ، ܣܒܒ ܩܡܘ؟ ܣܒܒ ܐܢܐ ܢܛܪܝ ܗܡܙܡܢ̈ܐ ܕܝܘܟ ܝܐ ܡܪܝܐ. ܝܥܢܝ ܕܝܢ ܟܠܗ اتكال ܕܝܝ، ܟܠܗ ܗܝܒܝ ܝܗܘܐ ܥܠܘܟ ܝܐ ܡܪܝܐ. ܒܐܡܪܐ ܝܠܗ ܓܘ ܓܪܓܐ ܕ70، ܒܐܡܪܐ ܝܠܗ ܐܝܬ ܓܘܝܢ ܠܒܗܘܢ ܐܝܟ ܚܠܒܐ ܘܐܢܐ ܢܛܪܬ ܢܡܘܣܟ. ܐܟܠܝܬܐ ܒܐܡܪܐ ܝܠܗ، ܝܥܢܝ، سمن مثل الشحم قلبهم. ܝܥܢܝ، ܐܝܟ ܕܐܡܪܚ، ܝܥܢܝ ܒܚܦܨܠܗ ܝܢ ܗܘ ܐܚܪܢܐ، ܒܐܡܪܐ ܝܠܗ their heart is as fat as grease, but I delight in your law. ܝܥܢܝ ܒܚܦܨܠܗ ܡܨܚ ܐܡܪܚ ܠܗ، ܐܢܝ ܐܘܦܢ ܝܗܘܐ ܒܚܝܐ، ܐܡܪܚ ܓܘ ܕܐܗܐ كبرياء ܘܓܘ ܕܐܗܐ ܪܡܘܬܐ ܘܓܘ ܕܐܗܐ ܫܘܗܪܐ ܘܠܒܗ ܒܐܡܪܐ ܝܠܗ، ܝܥܢܝ ܗܠܒܬ، ܐܡܪܚ ܒܪܢܫܐ ܐܝܡܢ ܕܐܟܠ، ܐܟܠ، ܐܟܠ، ܝܡܬܒ ܝܘܩܪܐ ܛܪܣ. ܐܢܝ ܐܢܫ̈ܐ متكبرون ܐܝܟ ܕܐܡܪܚ، ܐܢܝ proud، ܐܢܝ ܕܝܗܘܐ ܫܘܗܪ̈ܢܐ، ܠܒܗ، ܛܪܝܣܘܬܐ ܕܝܗ ܝܗܘܐ ܡܢ ܫܘܗܪܐ ܕܝܗ ܘܡܢ ܒܝܫܬܐ ܕܝܗ، ܡܢ ܣܛܢܐ ܕܝܗܘܐ ܥܒܝܪܐ ܓܘܗ، ܫܘܪܐ ܠܗܘܢ ܒܘܫ ܙܘܕܐ، بزيادة، بزيادة، وحجم ܕܝܗ ܡܨܚ ܐܡܪܚ بزيادة، ܒܒܝܫܬܐ، ܠܐ ܒܛܒܬܐ، ܒܒܝܫܬܐ. ܗܕܟܐ ܠܒܗ ܓܘܪܘܣ ܠܗ ܘܡܠܝ ܠܗ ܒܝܫܬܐ ܕܪܩܘܒܠ ܕܐܢܫ̈ܐ ܩܕܝܫ̈ܐ. ܘܐܝܟ ܕܐܡܪܚ، ܐܝܢܐ ܒܕܐܝܢ ܟܠܗ ܒܐܡܪܐ ܝܠܗ، ܐܘܦܢ ܐܢܝ ܝܗܘܐ ܗܕܟܐ ܡܠܝܐ ܡܢ ܫܘܗܪܐ ܘܡܢ ܪܡܘܬܐ ܘܗܡܙܡܢ̈ܐ ܕܕܘܓܠܐ ܘܥܠܕܝܬܐ ܘܒܘܚܬܢ̈ܐ ܒܕܪܝܐ ܒܪܫܢ، ܐܝܢܐ ܒܐܡܪܐ ܝܠܗ ܐܢܐ ܢܛܪܝ ܢܡܘܣܐ ܕܝܘܟ ܝܐ ܡܪܝܐ. ܪܫ ܟܠܗ ܕܐܗܐ ܘܟܠܗ ܐܢܐ مصائب ܕܝܗܘܐ ܒܐܬܝܐ ܪܫ مرنم، ܪܫ ܕܐܗܐ ܕܘܝܕ ܡܠܟܐ، ܐܝܡܢ ܕܐܬܝ ܒܪܫܘܟ ܘܒܪܫܝ، ܐܝܢܐ ܒܐܡܪܐ ܝܠܗ ܐܢܐ ܢܛܪܝ ܢܡܘܣܘܟ. ܟܡܐ ܒܣܡܬܐ ܝܠܗ، ܟܡܐ ܡܥܓܒܢܬܐ ܝܠܗ، ܐܝܡܢ ܒܪܢܫܐ ܓܘ ܐܚܘܠ ܕܥܝܩܘܬܐ ܝܠܗ، ܐܝܡܢ ܒܪܢܫܐ ܝܠܗ ܓܘ ܕܗܝ ܟܬܘܢܘܬܐ ܕܚܝܘܬܐ، ܘܒܓܢܗ ܝܠܗ ܩܘܪܒܐ ܕܡܪܝܐ، ܒܚܙܝܐ ܝܠܗ ܡܢ ܟܠܗ ܓܒܢ̈ܐ، ܡܢ ܟܠܗ ܓܒܢ̈ܐ اضطهادات ܒܐܬܝܐ ܝܢܐ ܒܪܫܗ، ܐܝܢܐ ܗܘ ܫܟܘܪܐ ܠܐܠܗܐ. ܟܡܐ ܒܣܡܬܐ ܝܠܗ ܐܝܐ. ܡܘܕܝ ܚܠܥܬ ܝܠܗ ܐܗܐ؟ ܡܘܕܝ موهبة ܝܠܗ؟ ܡܘܕܝ ܚܠܥܬ ܝܗܘܐ ܩܕ ܡܪܝܐ ܝܗܒܐ ܠܗ ܩܐ ܐܝܘܒ، ܩܐ ܐܝܘܒ ܟܐܢܐ، ܓܘ ܟܠܗ ܐܢ ܟܬܘܢܝܬ̈ܐ، miseries ܕܥܒܪܗ ܓܘܗ، ܐܝܢܐ ܗܘ ܗܪ ܫܟܘܪܐ ܠܐܠܗܐ. ܡܘܕܝ ܝܘܬ ܝܐ ܐܝܘܒ ܟܐܢܐ؟ ܐܢܬ ܠܐ ܝܘܬ ܒܓܢܘܟ. ܐܢ ܐܠܗܐ ܠܐ ܗܘܐ ܗܘܐ ܡܢܘܟ، نا ممكن ܝܗܘܐ ܐܢܬ ܐܝܟ ܒܪܢܫܐ ܡܨܬ ܗܘܐ ܟܠܗ ܐܢܐ 10 ܒܢܘܢ̈ܘܟ ܡܝܬ ܠܗܘܢ، ܒܟܬܘܟ ܟܠܝܬܐ ܕܪܩܘܒܠ ܕܝܘܟ، ܩܢܝܢ̈ܐ ܕܝܘܟ ܚܫ ܠܗܘܢ، ܟܠ ܡܢܕܝܢ̈ܐ ܕܐܝܬ ܗܘܐ ܠܘܟ ܩܡ ܬܠܩܬ ܠܗ، ܒܘܬ ܚܛܪ ܕܚܕ ܐܠܗܐ ܕܒܣܓܕܐ ܝܘܬ ܐܠܗ. ܡܘܕܝ ܝܠܗ ܐܗܐ؟ ܐܢ ܠܐ ܝܗܘܐ ܬܠܡܬܐ ܕܐܠܗܐ، ܐܝܢܐ ܗܪ ܕܗܝ ܥܕܢܐ ܗܝܪܬܐ ܕܐܠܗܐ، ܐܝܕܐ ܕܡܪܝܐ ܝܗܘܐ ܡܢܘܟ. ܟܡܐ ܒܣܡܬܐ ܝܠܗ ܐܝܡܢ ܦܘܠܘܣ ܫܠܝܚܐ ܒܚܙܝܐ ܝܘܚ ܓܘ ܟܠܗ ܐܢ ܥܣܩܘܝܬ̈ܐ ܘܡܚܝܬ̈ܐ. ܚܙܝܡܘܢ ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ، ܟܡܐ ܩܡܟܝ̈ܐ ܐܟܝܠܐ ܝܠܗ، ܡܚܝܬ̈ܐ ܝܠܗ ܡܢ ܒܢܝ̈ ܡܠܬܗ ܘܐܢܫ̈ܐ ܐܚܪ̈ܢܐ ܘܟܦܝܢܐ ܘܨܗܝܐ ܘܓܘ ܐܚܘܠܬ̈ܐ ܘܓܘ ܝܡܬ̈ܐ ܘܓܘ ܕܐܢܝ ܟܠܗ ܒܐܡܪܐ ܫܟܪܘܢ ܐܠܗܐ، ܫܒܚܘܢ ܠܐܠܗܐ. ܡܢܝ ܝܠܗ؟ ܡܘܕܝ ܝܠܗ ܐܗܐ؟ ܪܒܐ ܓܗ̈ܐ ܐܬܝ، ܪܒܐ ܓܗ̈ܐ ܡܢ ܐܢܫ̈ܐ ܝܡܪܝ ܠܗ ܩܐ ܕܝܢ، ܠܐ ܝܠܗ؟ ܝܡܪܝ ܐܢܫ̈ܐ، ܚܙܚ ܐܚܬܘܢ ܗܪ ܒܐܡܪܐ ܝܬܘܢ ܐܠܗܐ ܘܐܠܗܐ، ܐܚܢܢ ܕܝܘܚ ܒܨܝܡܐ ܘܨܠܘܝܐ ܘܕܝܘܚ ܐܪܘܢܐ ܒܥܒܕܐ ܘܕܝܘܚ ܒܚܫܐ ܠܥܕܬܐ، ܐܚܢܢ ܒܘܫ ܝܠܗ ܚܪܒܐ ܒܐܬܝܐ ܩܐ ܕܝܢ. ܘܚܕ ܐܢܫܐ ܒܝܫܐ ܝܠܗ، ܚܕ ܐܢܫܐ ܠܐ ܝܠܗ ܨܦܝܝ، ܚܕ ܐܢܫܐ ܥܕܬܐ ܠܐ ܐܬܐ، ܚܕ ܐܢܫܐ ܟܦܪܢܐ ܝܠܗ، ܗܘ ܐܢܫܐ ܗܪ ܕܘܠܗ ܡܢܬܘܝܐ. ܗܕܟܐ ܐܚܢܢ ܕܝܘܚ مؤمنين، ܗܐ؟ ܐܚܢܢ ܕܝܘܚ ܡܗܘܡܢ̈ܐ ܒܫܡܐ ܕܡܪܝܐ. ܐܝܐ ܡܢܕܝ ܚܕܟܡܐ ܓܗ̈ܐ ܐܡܪܚ ܠܗ. ܩܡܘ ܚܕ ܐܢܫܐ ܕܝܠܗ ܚܪܒܐ، ܐܘܐ ܒܘܫ ܝܠܗ ܡܢܬܘܝܐ، ܘܐܢܐ ܕܝܘܢ ܒܨܘܡܐ ܘܨܠܘܬܐ ܘܐܪܘܢܐ ܒܥܒܕܐ، ܐܠܗܐ ܒܘܫ ܝܠܗ ܒܡܚܝܝ؟ ܠܐ ܐܡܪܚ ܠܗܘܢ ܐܢܐ ܡܢܕܝܢ̈ܐ. ܩܡܘ ܐܚܢܢ ܡܘ ܒܥܝܚ؟ ܒܚܫܒܐ ܝܘܬ ܚܕ ܐܢܫܐ ܕܝܠܗ ܚܪܒܐ ܡܢܬܘܝܐ ܝܠܗ، ܒܥܝܬ ܡܢܬܝܬܐ ܕܗܘ؟ ܒܥܝܬ ܡܢܬܝܬܐ ܐܝܟ ܕܗܘ؟ ܒܚܫܒܐ ܝܘܬ ܐܢܐ ܘܐܢܬ ܕܝܘܚ ܗܘܝܐ ܩܘܪܒܐ ܕܐܠܗܐ ܘܕܝܘܚ ܩܘܪܒܐ ܕܡܪܝܐ، ܫܒܩܚ ܠܗ ܡܪܝܐ ܗܘܚ ܐܢܫ̈ܐ ܚܪܒܐ ܩܕ ܡܢܬܝܚ؟ ܐܢܬ ܓܫܩ ܡܢܬܝܬܐ ܕܝܗ ܒܡܘܕܝ ܝܠܗ؟ ܡܢ ܐܠܗܐ ܝܠܗ ܝܢ ܠܐ ܝܠܗ ܡܢ ܐܠܗܐ؟ ܐܢ ܠܐ ܝܠܗ ܡܢ ܐܠܗܐ، ܐܢܫܐ ܠܐ ܐܙܠ ܠܗ ܩܕܡܐ. ܚܕ ܙܒܢܐ ܝܠܗ، ܚܕ ܙܒܢܐ ܝܠܗ ܒܐܡܪܐ ܝܠܗ، ܠܐ ܒܚܠܬ ܒܚܕ ܐܢܫܐ ܕܥܒܕ ܥܘܠܐ، ܥܒܕ ܚܛܝܬܐ ܘܡܢܬܐ. ܒܐܡܪܐ ܝܠܗ ܕܘܝܕ ܡܠܟܐ، ܠܐ ܒܚܠܬ ܒܕܐܗܐ ܐܢܫܐ، ܣܒܒ ܒܬ ܢܦܠ ܐܘܐ ܐܢܫܐ. ܐܢ ܐܕܝܘܡ ܠܐ، ܩܘܕܡܐ، ܐܢ ܩܘܕܡܐ ܠܐ، ܒܬܪ 5 ܫܢ̈ܐ، ܐܢ ܠܐ ܒܬܪ 5 ܫܢ̈ܐ، ܒܬܪ 10 ܫܢ̈ܐ، ܐܢܫܐ ܒܬ ܢܦܠ. ܐܝܢܐ ܗܘ ܐܢܫܐ ܕܝܠܗ ܩܘܪܒܐ ܕܡܪܝܐ، ܐܘܦܢ ܢܦܠ ܓܘ ܓܘܪܒܐ ܦܪ̈ܝܫܐ ܦܪ̈ܝܫܐ، ܐܢ ܢܦܠ ܙܕܝܩܐ ܠܐ ܡܚܙܕܓ، ܣܒܒ ܡܪܝܐ ܕܒܝܩܐ ܝܠܗ ܒܐܝܕܗ. ܐܡܝܪܗ ܕܘܝܕ ܡܠܟܐ، ܠܐ ܒܚܠܬ. ܘܗܝܟ ܥܕܢܐ ܐܝܟ ܚܕ ܐܢܫܐ ܡܗܘܡܢܐ، ܘܗܝܟ ܥܕܢܐ ܐܝܟ ܚܕܐ ܒܟܬܐ ܡܗܘܡܢܬܐ، ܘܐܢܐ ܓܘܘܟܘܢ ܙܐ، ܗܝܟ ܥܕܢܐ ܐܢ ܝܘܚ ܩܘܪܒܐ ܕܡܪܝܐ ܘܒܨܘܡܐ ܘܒܨܠܘܬܐ ܘܒܐܪܘܢܐ ܘܒܢܦܠܚ ܓܘ ܕܐܢܝ ܓܘܪܒܐ ܒܘܫ ܥܣܩܐ ܘܥܓܘܙܐ ܝܘܚ ܒܘܫ ܙܘܕܐ ܡܢ ܚܕ ܐܢܫܐ ܚܛܝܐ، ܗܝܟ ܠܐ ܒܚܠܬ ܒܚܕ ܐܢܫܐ ܚܛܝܐ. ܣܒܒ ܐܢ ܒܘܚܠ ܠܘܟ ܒܕܐܗܐ ܐܢܫܐ ܚܛܝܐ، ܐܘܦ ܐܢܬ ܐܝܟ ܕܝܗ ܝܘܬ ܒܗܘܝܐ. ܐܢܬ ܕܪܝ ܗܝܘܝ ܒܐܠܗܐ، ܣܒܒ ܡܪܝܐ ܒܬ ܥܒܕ ܦܠܛܐ، ܡܪܝܐ ܒܬ ܥܒܕ ܡܦܩܢܐ، ܡܪܝܐ ܒܬ ܥܒܕ ܚܕ خروج، ܚܕ exodus ܒܬ ܥܒܕ. ܐܝܟ ܕܦܘܠܛ ܠܗ ܡܪܝܐ ܩܐ ܒܢܝ̈ ܝܣܪܝܠ ܡܢ ܒܬܪ 40 ܫܢ̈ܐ، ܩܐ ܕܝܘܟ ܘܩܐ ܕܝܟܝ ܡܢ ܥܝܩܘܬܘܟ، ܡܢ ܥܝܩܘܬܟܝ، ܒܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܡܪܝܐ ܒܬ ܥܒܕ ܡܦܩܢܐ، ܒܬ ܥܒܕ ܦܠܛܐ. ܠܐ ܫܒܩ ܠܢ، ܒܬ ܗܘܚ ܗܡܫܐ ܢܨܝܚ̈ܐ، ܗܡܫܐ ܒܬ ܗܘܚ ܓܠܒܢ̈ܐ، victorious ܒܬ ܗܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܣܒܒ ܗܘܡܢܚ ܒܕܗܘ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ. ܚܙܝܡܘܢ ܡܫܝܚܐ، ܚܙܝܡܘܢ ܡܪܢ، ܟܡܐ ܓܘܪ̈ܒܐ ܐܬܐ ܠܗܘܢ ܥܠܗ. ܘܓܘ ܟܠܗ ܕܐܝܢ، ܗܝܟ ܐܡܪܐ ܝܗܘܐ ܝܐ ܐܠܗܐ ܩܡܘ ܗܕܟܐ ܥܒܕ ܠܘܟ، ܝܐ ܒܒܝ ܩܡܘ ܗܕܟܐ ܒܥܒܕܐ؟ ܒܒܐ، ܓܘ ܕܗܘ ܝܘܡܐ ܐܚܪܝܐ ܕܚܩܠܐ ܕܓܣܝܡܢ، ܬܠܬܐ ܝܘܡܢ̈ܐ ܡܢ ܩܕܡ ܥܕܢܐ، ܒܒܝ، ܒܒܝ، ܐܢ ܐܢܬ ܒܣܡܐ ܠܘܟ ܕܐܗܐ ܟܣܐ ܥܒܪ ܡܢܝ، ܡܘܕܝ؟ ܗܘܝܐ مشيئة ܕܝܘܟ، ܗܘܐ ܨܒܝܢܐ ܕܝܘܟ. ܠܐ ܐܝܟ ܕܐܢܐ ܒܣܡܐ ܠܝ، ܐܠܐ ܐܝܟ ܕܐܢܬ ܒܣܡܐ ܠܘܟ. ܡܫܝܚܐ ܟܠ ܡܢܕܝ ܫܒܝܩܐ ܗܘܐ ܒܐܝܕ ܒܒܐ. ܫܒܘܩ ܠܗ ܟܠ ܡܢܕܝ ܐܘܦ ܐܢܬ ܒܐܝܕ ܕܒܒܐ. ܫܒܩܚ ܠܗ ܐܢܐ ܘܐܚܬܘܢ ܟܠ ܡܢܕܝ ܒܐܝܕ ܕܒܒܐ. ܠܐ ܒܚܠܬ. ܗܝܟ ܥܕܢܐ ܗܝܡܢܬܝ ܐܠܘܟ، ܗܝܡܢܬܝ ܐܠܟܝ. ܐܢܬ ܕܝܘܬ ܩܘܪܒܐ ܕܐܠܗܐ، ܐܢܬ ܟܠ ܛܒ̈ܬܐ ܕܡܪܝܐ ܝܢܐ ܡܢܘܟ. ܐܠܗܐ ܕܫܡܝܐ ܘܐܪܥܐ ܝܠܗ ܡܢܘܟ ܘܡܢܟܝ. ܒܚܘܠܬ ܒܚܕ ܐܢܫܐ ܚܛܝܐ ܩܕ ܡܢܬܘܝܐ ܝܠܗ؟ ܠܐ ܒܚܠܬ. ܐܗܐ ܚܕ ܙܒܢܐ ܝܠܗ ܒܬ ܐܙܠ. ܚܕ ܙܒܢܐ ܝܠܗ ܒܬ ܐܙܠ. ܟܠ ܡܢܕܝ ܒܬ ܬܠܩ ܒܬ ܐܙܠ. ܐܠܐ ܐܢܬ ܩܢܝܬ ܓܘ ܕܐܢܝ ܚܝ̈ܐ ܘܐܝܬ ܠܘܟ حياة أبدية. So ܗܝܟ ܥܕܢܐ ܠܐ ܒܚܠܬ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܠܒܝܗܝ ܗܕܟܐ ܗܘܐ ܠܗ ܐܝܟ ܩܫܝܐ ܒܚܕ ܓܗܐ ܘܡܠܝ ܠܗ ܡܢ ܚܛܝܬܐ، ܐܝܢܐ ܐܢܐ ܢܡܘܣܘܟ ܢܛܪܝ ܝܐ ܡܪܝܐ. ܒܐܡܪܐ ܝܠܗ ܚܪܬܐ، ܒܐܡܪܐ ܝܠܗ ܓܘ ܓܪܓܐ ܕ71، ܒܐܡܪܐ ܝܠܗ ܒܘܫ ܨܦܝܝ ܝܠܗ ܩܐ ܕܝܝ ܩܕ ܐܢܐ ܒܚܕ ܦܨܠܐ ܦܝܫ ܠܝ ܡܘܟܦܐ. ܒܐܡܪܐ ܝܠܗ ܛܘܠܝ ܕܐܝܬ ܡܟܚܝܬ ܕܝܠܗ ܒܦܘܩܕܢܝܟ. ܒܘܫ ܨܦܝܝ ܝܗܘܐ ܩܐ ܕܝܝ ܝܐ ܡܪܝܐ ܐܢ ܐܢܬ ܩܡ ܡܬܬ ܠܝ ܓܘ ܕܐܢܝ ܓܘܪ̈ܒܐ ܟܠܗ، ܐܢ ܐܢܐ ܚܕ ܓܗܐ ܩܡܬܐ ܚܙܝܐ ܠܝ ܓܢܝ ܒܫܘܗܪܐ ܘܪܡܘܬܐ ܘܨܕܪܝ ܦܘܠܛܢ ܠܩܕܡܐ ܘܐܝܬ ܠܝ ܙܘܙ̈ܐ ܘܐܝܬ ܠܝ ܡܨܝܬܐ ܘܐܢܫ̈ܐ ܫܡܝ ܒܝܕܥܝܐ ܝܢܐ ܘܫܪܟܐ ܕܡܢܕܝܢ̈ܐ، ܘܚܪܬܐ ܡܢ ܢܓܣܬܢ ܐܬܐ ܠܗ ܡܚܝܬܐ ܕܐܠܗܐ ܩܐ ܕܝܝ ܩܕ ܠܐ ܪܝܡܢ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܬܟܘܪܘܢ ܡܘ ܐܡܝܪܗ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ ܦܝܫܠܗ ܝܗܒܐ ܐܠܝ ܡܠܐܟܐ ܩܕ ܠܐ ܪܝܡܢ، ܟܬܘܐ ܓܘ ܥܝܢܝ، ܩܕ ܠܐ ܪܝܡܢ. ܩܡܘܕܝ؟ ܣܒܒ ܛܠܒ ܠܗ، ܐܡܝܪܗ ܐܗܐ ܡܪܥܐ ܕܓܘ ܥܝܢܝ ܫܩܘܠ ܠܗ ܝܐ ܡܪܝܐ، ܐܡܝܪܗ ܟܐ ܡܠܝܐ ܠܘܟ ܫܦܩܬܝ، ܣܒܒ ܚܝܠܝ ܒܙܒܘܢ̈ܐ ܟܐ ܦܐܫ ܚܙܝܐ. ܪܒ ܒܐܡܪܐ ܫܘܗܪܐ ܠܐ ܥܒܕܢ، ܒܐܡܪܐ ܫܘܗܪܐ ܠܐ ܥܒܕܢ. ܐܢ ܥܒܕܢ ܫܘܗܪܐ ܒܙܩܝܦܐ ܕܝܫܘܥ ܡܫܝܚܐ ܒܬ ܥܒܕܢ ܫܘܗܪܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ. So ܚܕܟܡܐ ܓܗ̈ܐ ܐܚܢܢ ܡܚܙܚ ܠܗ ܓܢܢ، ܝܥܢܝ ܐܘܦܢ ܝܘܚ، ܐܢܐ ܕܘܢ ܒܝܕܥܝܐ ܪܒܐ ܨܦܝܝ ܦܠܢ ܠܫܢܐ، ܐܢܐ ܥܪܒܝ ܕܝܝ ܪܒܐ ܨܦܝܝ ܝܠܗ، wow، ܐܢܐ ܦܘܫܩܐ ܕܝܝ ܪܒܐ ܨܦܝܝ ܝܠܗ، ܐܢܐ English ܕܝܝ ܪܒܐ ܨܦܝܝ ܝܠܗ، ܐܢܐ ܠܫܢܐ ܕܐܝܛܠܢܝܐ ܕܝܝ ܪܒܐ ܨܦܝܝ ܝܠܗ. ܫܩܠܚ ܫܘܗܪܐ ܚܕܟܡܐ ܓܗ̈ܐ. ܐܚܢܢ ܠܐ ܪܓܫܚ ܒܝܗ، ܐܝܟ ܕܗܘ غبار ܝܠܗ، ܐܝܟ ܕܐܢ particles ܡܘܝܐ ܠܝ ܩܐ ܕܝܘܟܘܢ ܡܢ ܩܕܡ ܚܕܟܡܐ ܨܘܕܪ̈ܢ ܗܘܝ ܝܬܝܒ̈ܐ ܠܐ ܚܙܚ ܠܗܘܢ ܒܥܝܒ̈ܐ، ܐܝܡܢ ܕܫܡܫܐ ܡܚܝܐ ܟܐ ܦܠܛܝ ܚܙܚ ܠܗܘܢ، ܗܕܟܐ ܝܠܗ ܐܚܢܢ ܠܐ ܚܙܚ ܠܗܘܢ ܐܢܐ ܡܢܕܝܢ̈ܐ. ܐܝܢܐ ܡܪܝܐ ܓܫܩ ܠܗܘܢ. ܗܫܝܪ ܗܘܝܬ، ܗܫܝܪ ܗܘܝܬ، ܘܐܢܐ ܙܐ ܡܢܘܟܘܢ. ܗܫܝܪ ܗܘܚ ܗܝܟ ܥܕܢܐ، ܐܢ ܚܕ ܐܢܫܐ ܚܩܪܗ ܒܝܢ، ܗܡܫܐ ܡܘܢܘ ܚܩܪܐ ܩܐ ܡܪܝܐ. ܘܨܠܝ ܓܘ ܠܒܘܟ، ܡܪܝܐ ܡܪܚܩ ܠܝ ܡܢ ܣܛܢܐ ܕܠܐ ܪܝܡܢ، ܕܠܐ ܪܝܡܢ، ܕܠܐ ܪܝܡܢ، ܐܠܐ ܪܝܡܬܐ ܘܐܝܩܪܐ ܘܫܘܗܪܐ ܘܪܘܡܪܡܐ ܘgrace ܘglory ܟܠܗ ܝܠܗ ܕܝܘܟ ܐܚܟܝ ܝܐ ܡܪܝܐ. ܗܕܟܐ ܓܪܓ ܗܘܚ. ܒܐܡܪܐ ܝܠܗ ܐܢܐ ܒܘܫ ܨܦܝܝ ܝܠܗ ܩܐ ܕܝܝ ܩܕ إذلال ܗܘܐ ܠܝ، ܩܕ ܡܘܕܝ؟ ܩܕ ܐܢܐ ܝܠܦܢ فرائض ܕܝܘܟ، ܝܠܦܢ ܠܗܘܢ ܐܘܪ̈ܚܬܐ ܕܝܘܟ. ܝܥܢܝ ܐܢܐ ܗܠܒܬ ܐܕܝܘܡ ܪܒܐ ܗܡܙܡ ܠܝ ܒܣ ܕܐܝܘܒ، ܐܝܢܐ ܒܚܦܨ ܠܗ ܝܢ ܗܘ ܐܚܪܢܐ، ܒܐܡܪܐ ܝܠܗ it is good for me that I have been afflicted. ܩܡܘܕܝ؟ That I might learn thy statutes، ܝܥܢܝ your statutes. ܐܢܐ ܒܘܫ ܨܦܝܝ ܝܗܘܐ ܩܐ ܕܝܝ ܝܐ ܡܪܝܐ، ܐܢ ܐܢܬ ܝܐ ܡܪܝܐ ܩܡ ܚܙܝܬ ܠܝ ܩܕ ܐܢܐ ܫܘܪܐ ܠܝ ܓܘ كبرياء ܘܪܡܘܬܐ ܘܫܘܗܪܐ، ܐܢܬ ܩܡ ܡܟܦܬ ܠܝ، ܢܦܠ ܠܝ ܓܘ ܐܗܘܠܬܐ ܟܬܘܢ، ܓܘ ܡܪܥܐ ܘܓܘ ܥܝܩܘܝܬ̈ܐ ܘܓܘ ܡܘܬܢ̈ܐ ܘܓܘ ܡܢܕܝܢ̈ܐ، ܩܕ ܛܒܬܐ ܦܠܚܬ ܗܘܐ ܡܢܝ، ܐܝܟ ܕܐܡܪܘܟ ܝܐ ܡܪܝܐ ܛܒܬܐ ܥܒܕ ܠܘܟ ܡܢܝ، ܚܩܪܐ ܠܫܡܘܟ ܩܕܝܫܐ، ܣܒܒ ܐܢܬ ܟܐ ܒܥܝܬ ܠܝ. ܘܡܪܝܐ ܝܥܒܕ ܠܗ ܐܗܐ ܡܢܕܝ ܣܒܒ ܒܥܝ ܠܘܟ ܘܒܥܝ ܠܟܝ. ܚܘܒܐ ܕܐܠܗܐ ܩܐ ܕܝܘܟ ܘܩܐ ܕܝܟܝ أغنى شي ܘܒܘܫ ܙܘܕܐ ܡܢܕܝ ܝܠܗ ܪܡܐ ܡܢ ܟܠ ܚܛܝܬܐ ܚܕ ܐܢܫܐ ܚܛܝܐ ܩܕ ܚܙܝܬ ܠܗ ܡܢܬܘܝܐ ܝܠܗ، ܐܢ ܗܘܐ billionaire ܙܐ. ܠܐ ܒܚܠܬ ܒܝܗ. ܒܚܠ، ܗܘ ܚܛܝܐ ܒܚܘܠܐ ܝܠܗ ܒܝܘܟ ܣܒܒ ܚܘܒܐ ܕܐܠܗܐ ܕܝܠܗ ܠܟܣܠܘܟ ܗܘ ܠܝܬ ܠܗ. ܘܗܘ ܒܬ ܡܐܬ، ܒܬ ܛܠܩ ܙܘܙ̈ܐ، ܒܬ ܐܙܠ ܬܠܩܐ ܠܐܒܕܢܐ، الجحيم ܒܬ ܐܙܠ ܙܘܙ̈ܐ ܕܝܗ. ܐܝܢܐ ܐܢܬ ܠܐ ܐܙܠܬ للجحيم ܘܠܐ ܐܙܠܬ للجحيم. ܒܬ ܐܙܠܬ ܠܕܗܘ منزل ܕܝܠܗ ܒܢܝܐ ܩܐ ܕܝܘܟ، ܝܫܘܥ ܡܫܝܚܐ ܕܒܫܡܝܐ. ܚܪܬܐ ܓܪܓܐ ܕܐܚܪܝܐ ܕ72 ܒܐܡܪܐ ܝܠܗ: ܛܥܘ ܠܝ ܢܡܘܣܐ ܕܦܘܡܟ ܡܢ ܐܠܦ̈ܐ ܕܕܗܒܐ ܘܕܣܐܡܐ. ܒܐܡܪܐ ܝܠܗ ܒܘܫ ܨܦܝܝ ܝܠܗ ܩܐ ܕܝܝ، ܒܚܦܨܠܗ، ܢܡܘܣܐ ܕܝܘܟ ܒܘܫ ܨܦܝܝ ܝܠܗ ܩܐ ܕܝܝ ܡܢ ܐܠܦ̈ܐ ܕܕܗܒܐ ܘܣܐܡܐ. ܐܠܦ̈ܐ ܕܕܗܒܐ ܘܣܐܡܐ. ܠܐ ܝܠܗ ܒܕܒܩܐ ܐܝܐ ܡܢ ܡܢܕܝ ܕܐܡܪܝ ܩܐ ܕܝܘܟܘܢ ܐܕܝܐ؟ ܚܙܝܡܘܢ ܪܘܚܐ ܕܐܠܗܐ ܕܐܟܝ ܟܐ ܓܡܥ ܠܢ، ܟܐ ܡܠܚܡ ܠܗܘܢ ܡܢܕܝܢ̈ܐ. ܐܡܪܝ ܠܐ ܒܚܠܬ ܒܚܕ ܐܢܫܐ. ܚܕ ܐܢܫܐ ܚܛܝܐ ܕܝܠܗ ܡܢܬܘܝܐ ܗܘܝܐ millionaire، ܠܐ ܒܚܠܬ ܒܝܗ. ܒܐܡܪܐ ܐܢܐ شريعة ܕܝܘܟ، law ܕܝܘܟ، statutes ܕܝܘܟ، ܩܐ ܕܝܝ ܝܢܐ ܒܘܫ ܥܠܠ ܡܢ ܟܠܗ ܕܗܒܐ ܘܣܐܡܐ ܡܨܢ ܐܡܪܢ ܕܐܝܬܢ ܓܘ ܕܐܗܐ ܕܘܢܝܐ. ܟܡܐ ܒܣܡܬܐ ܝܠܗ ܐܝܡܢ ܕܘܝܕ ܡܠܟܐ ܩܐ ܕܝܗ ܐܝܐ ܝܗܘܐ، ܨܠܘܬܗ ܐܝܐ ܝܗܘܐ. ܟܐ ܩܝܡܢ ܝܐ ܡܪܝܐ ܒܠܝܠܐ ܟܐ ܨܠܢ ܨܠܘܬܐ ܩܕ ܫܒܚܢ ܫܡܘܟ ܩܕܝܫܐ. ܕܘܝܕ ܡܠܟܐ ܩܡ ܝܠܦ ܠܗܘܢ ܟܠ ܐܢܝ ܡܢܕܝܢ̈ܐ، ܘܝܗܘܐ درس ܩܐ ܕܝܝ ܘܩܐ ܕܝܘܟܘܢ، ܩܕ ܗܝܟ ܥܕܢܐ ܠܐ ܪܝܡܚ، ܠܐ ܒܚܠܚ. ܐܚܢܢ ܗܡܙܡܢ ܕܐܠܗܐ ܕܝܠܗ ܡܢܢ، ܕܐܚܢܢ ܟܐ ܪܓܫܚ ܩܝܡܚ ܩܕܡܬܐ ܝܢ ܚܕܝܐ، ܣܒܒ ضمير ܕܝܢ ܠܐ ܝܠܗ ܐܡܪܚ ܐܢܘܒܢ ܐܝܟ ܕܐܡܪܚ، ܠܐ ܝܠܗ ܡܢܚܘܣܢ. ܒܪܓܫܚ ܗܡܫܐ ܡܢ ܟܠ ܚܕ ܐܢܫܐ ܨܦܝܘܬܐ ܥܒܕܐ ܝܘܚ. ܒܪܓܫܚ ܚܕܝܐ ܓܘ ܚܝܢ ܐܘܦܢ ܝܘܚ ܡܣܟܢ̈ܐ. ܐܗܐ ܝܠܗ ܒܘܫ ܕܘܠܬܐ ܩܐ ܕܝܢ ܡܢ ܟܠ ܡܢܕܝ. ܡܫܝܚܐ ܩܡ ܡܠܦ ܠܢ ܒܦܘܡܗ ܩܕܝܫܐ ܐܡܝܪܗ: ܐܝܟܐ ܕܝܠܗ ܚܙܝܢܘܟܘܢ، ܬܡܐ ܒܬ ܗܘܐ ܠܒܘܟܘܢ. ܘܩܡ ܡܠܦ ܠܢ ܡܢܕܪܫ ܐܡܝܪܗ، ܠܐ ܝܠܗ ܒܕܘܠܬܐ ܒܪܢܫܐ ܕܝܬܢ ܚܝܐ. ܘܡܝܬܘܝܐ ܝܠܗ ܩܐ ܕܝܢ ܗܘ ܡܬܠܐ ܕܗܘ ܐܢܫܐ ܕܐܪܥܐ ܕܝܗ ܡܘܝܐ ܠܗ محصول ܡܢܕܝܢ̈ܐ. ܘܚܪܬܐ ܕܚܪܬܐ ܓܡܥ ܠܗ ܘܓܡܥ ܠܗ ܘܓܡܥ ܠܗ. ܘܐܢܐ ܥܒܝܕܢ حلقة ܠܕܐܗܐ ܡܢܕܝ. ܓܡܥ ܠܗ ܟܠ ܡܢܕܝ ܘܐܚܪܢܐ ܗܕܟ ܩܡ ܗܘܐ ܠܗ ܙܘܙ̈ܐ ܘܫܘܗܪܐ ܘܪܡܘܬܐ ܘܐܚܪܢܐ ܠܐ ܝܘܢ ܒܝܕܥܝܐ ܡܘ ܥܒܕܢ. ܒܬ ܓܪܘܣܢ ܘܒܬ ܒܥܢ ܘܒܬ ܥܒܕܢ، ܒܬ ܐܡܪܢ ܩܐ ܓܢܝ، ܒܬ ܐܡܪܢ ܐܟܘܠ ܘܫܬܝ ܘܡܒܣܡ. ܐܝܟ ܕܪܒܐ ܓܗ̈ܐ، ܪܒܐ ܡܢܢ ܗܕܟܐ ܝܢܐ ܥܒܕܐ، ܒܚܫܒܐ ܝܢܐ ܐܝܬ ܠܗܘܢ ܙܘܙ̈ܐ. ܒܐܡܪܐ ܝܢܐ ܐܢܐ ܡܘ ܐܝܬ ܠܝ؟ ܐܢܐ ܐܟܠܢ ܐܝܟ ܦܠܢ. ܐܢܐ ܐܝܬ ܠܝ ܐܘܦܢ insurance ܠܐ ܗܘܐ ܠܝ، ܐܘܦܢ، ܐܝܟ ܕܐܡܪܚ، ܩܐ ܕܥܬܝܕ ܡܘ ܒܬ ܗܘܐ، ܐܡܪܚ، ܚܘܟܡܐ ܒܝܗܒܠ ܠܝ ܙܘܙ̈ܐ، ܠܐ ܝܗܒܠ ܠܝ، pension ܒܗܘܢ، ܠܐ ܗܘܢ، ܒܝܗܒܠ ܠܝ ܚܘܟܡܐ، ܠܐ ܝܗܒܠ ܠܝ ܙܘܙ̈ܐ. ܐܢ ܬܚܡܘܢܐ ܕܘܡܬܐ ܡܠܝܘܢ̈ܐ ܟܣܠܝ، ܕܐܝܬ ܠܝ ܙܘܙ̈ܐ ܕܠܐ ܬܝܡܐ. ܐܢܐ ܐܟܠܢ ܐܝܟ ܦܠܢ. ܐܝܢܐ ܚܕ ܐܢܫܐ ܡܣܟܢܐ ܘܚܕ ܐܢܫܐ ܕܝܠܗ ܩܘܪܒܐ ܕܐܠܗܐ ܠܐ ܬܚܡܢ ܒܕܐܗܐ ܡܢܕܝ. ܝܐܡܪ ܚܕ ܡܢܕܝ. ܝܐܡܪ ܐܢܐ ܒܝܬܝ ܝܠܗ ܓܘ ܫܡܝܐ. ܐܝܟܐ ܕܝܠܗ ܡܫܝܚܐ ܐܢܐ ܬܡܐ ܝܘܢ. ܐܝܟ ܕܐܡܝܪܗ ܡܪܝܐ ܩܐ ܕܝܢ، ܩܐ ܕܗܘ ܐܢܫܐ ܕܝܗܘܐ ܓܡܘܥܐ، ܐܡܝܪܗ: ܝܐ ܣܟܠܐ، ܝܐ ܢܙܢ، ܐܢܝ ܟܠܗ ܓܡܥ ܠܘܟ ܩܐ ܡܢܝ ܒܬ ܗܘܝ؟ ܐܕܝܘܡ ܓܢܘܟ ܒܬ ܛܠܒܝ ܠܗ ܡܢܘܟ. ܐܕܝܘܡ ܓܢܘܟ ܒܬ ܛܠܒܝ ܠܗ ܡܢܘܟ. ܗܕܟܐ ܝܠܗ ܗܘ ܐܢܫܐ، ܟܠ ܚܕ ܐܢܫܐ ܟܐ ܚܫܒ ܕܘܠܬܗ ܒܬ ܡܚܝܐ ܠܗ، ܕܘܠܬܗ ܝܗܒܐ ܚܕܘܬܐ ܩܐ ܕܝܗ. ܝܕܥܝܬܘܢ ܐܝܬܢ ܪܒܐ ܐܢܫ̈ܐ، ܪܒܐ ܝܢܐ ܐܝܬ ܠܗܘܢ ܕܘܠܬܐ، ܐܝܢܐ ܠܐ ܝܢܐ ܚܕܝܐ ܓܘ ܚܝܝܗܝ. ܘܒܚܙܝܬ ܚܕ ܐܢܫܐ ܡܣܟܢܐ ܝܠܗ ܘܩܘܪܒܐ ܕܐܠܗܐ ܝܠܗ، ܗܘ ܐܢܫܐ ܒܘܫ غني ܓܘ ܕܘܢܝܐ ܗܘ ܝܠܗ. ܗܝܟ ܡܢܕܝ ܠܝܬ ܠܗ. ܠܥܙܪ ܡܘ ܐܝܬ ܗܘܐ ܠܗ؟ ܐܘܦ ܟܠܒܐ ܝܠܗ ܟܚܝܒܐ ܕܪ̈ܒܬܐ ܕܝܗ. ܐܝܢܐ ܐܝܟܐ ܚܫ ܠܗ؟ ܓܘ ܐܚܕܢܐ ܕܐܒܪܗܡ. ܘܗܘ ܐܢܫܐ ܕܐܝܬ ܗܘܐ ܠܗ ܟܠ ܡܢܕܝ ܓܘ ܕܐܗܐ ܕܘܢܝܐ ܐܝܟܐ ܡܛܝ ܠܗ؟ ܠجحيم. ܐܝܟܐ ܒܥܝܬ ܐܙܠܬ؟ ܒܥܝܬ ܡܛܬ ܠܚܝ̈ܐ ܐܒܕܝܢܝ̈ܐ، ܒܥܝܬ ܬܚܡܢܬ ܒܙܘܙ̈ܐ ܘܒܚܝܠܬ ܐܘ ܕܐܝܬ ܠܗ ܙܘܙ̈ܐ ܘܕܐܝܬ ܠܗ ܡܨܝܬܐ؟ ܬܚܡܢ ܒܘܬ ܚܝ̈ܐ ܐܒܕܝܢܝ̈ܐ. ܩܐ ܒܘܬ ܕܐܗܐ ܐܕܝܘܡ ܡܙܡܘܪܐ ܒܚܬܡܐ ܝܠܗ ܓܪܓܐ ܕ72 ܒܐܡܪܐ ܝܠܗ: ܐܢܐ شريعة ܕܝܘܟ، ܗܡܙܡܢ̈ܐ ܕܝܘܟ، ܟܬܒܐ ܩܕܝܫܐ ܩܐ ܕܝܝ ܝܠܗ ܒܘܫ ܒܣܝܡܐ ܘܒܘܫ ܨܦܝܝ ܡܢ ܐܠܦ̈ܐ ܕܕܗܒܐ ܘܕܣܐܡܐ. ܝܥܢܝ ܐܝܟ ܕܐܡܪܚ ܟܠܗ ܕܘܢܝܐ ܝܗܒܬ ܠܗ ܩܐ ܕܝܝ، ܩܐ ܚܕ ܐܢܫܐ مؤمن ܝܗܒܬ ܠܗ، ܩܐ ܕܝܘܟ ܝܗܒܐ ܝܠܗ، ܠܐ ܝܠܗ ܐܢܢܩܝܬܐ ܩܐ ܕܝܘܟ. ܣܒܒ ܐܢܬ ܗܘ ܡܢܕܝ ܕܠܐ ܒܥܝܬ ܬܠܩܬ ܠܗ ܝܠܗ ܗܡܙܡܢ ܕܡܪܝܐ. ܐܝܟ ܚܕ ܐܢܫܐ ܙܒܢ ܚܕ ܚܩܠܐ، ܡܘܫܟܚ ܠܗ ܡܪܓܢܝܬܐ ܓܘܗ، ܐܝ ܝܠܗ ܒܘܫ ܐܢܢܩܝܬܐ. ܗܝ ܡܪܓܢܝܬܐ ܕܦܝܫܐ ܡܘܫܟܚܬܐ. ܗܘ pearl ܕܝܠܗ ܗܡܙܡܢ ܕܐܠܗܐ. ܐܢ ܡܘܫܟܚܐ ܝܘܬ ܩܐ ܝܫܘܥ ܡܫܝܚܐ، ܐܢ ܡܘܫܟܚܬ ܩܐ ܝܫܘܥ ܡܫܝܚܐ، ܕܘܠܬܐ ܕܕܘܢܝܐ ܝܠܗ ܕܝܘܟ، ܓܘ ܕܐܗܐ ܥܠܡܐ ܘܒܥܠܡܐ ܕܐܬܐ. ܐܠܗܐ ܒܪܟ ܠܘܟܘܢ. ܫܟܘܪܐ ܝܘܚ ܠܐܠܗܐ ܩܕ ܒܫܦܩܬܗ ܐܕܝܘܡ ܩܡ ܗܝܪܢ ܨܠܚ ܡܢ ܐܘܕܠܐ ܐܗܐ ܨܠܘܬܐ، ܫܟܪܚ ܒܝܗ ܠܡܪܝܐ ܩܐ ܕܐܗܐ ܡܙܡܘܪܐ ܕܩܡ ܝܗܒܠ ܠܗ، ܩܡ ܡܠܦ ܠܗ ܩܐ ܕܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܡܪܢ ܝܫܘܥ ܡܫܝܚܐ، ܝܐ ܐܠܗܢ ܣܓܝܕܐ ܘܡܫܘܒܚܐ، ܕܐܠܘܟ ܐܚܟܝ ܝܠܗ ܚܩܪܐ ܘܫܘܗܪܐ ܘܪܡܘܬܐ ܘܪܘܡܪܡܐ. ܝܐ ܡܪܝܐ، ܫܟܘܪܘܟ ܝܘܚ ܒܕܐܢܝ ܗܡܙܡܢ̈ܐ ܕܡܘܬܒܐ ܠܘܟ ܓܘ ܦܘܡܐ ܕܪܝܓܘܟ. ܐܦܢ ܐܢܐ ܠܐ ܝܘܢ ܚܫܝܚܐ ܪܝܓܐ ܙܐ ܦܝܫܢ ܩܪܝܐ ܩܐ ܕܝܘܟ ܝܐ ܡܪܢ. ܐܠܐ ܫܟܘܪܘܟ ܝܘܚ ܩܕ ܡܢ ܐܘܕܠܐ ܐܢܐ ܘܐܢܝ ܕܒܫܡܥܐ ܝܢܐ ܫܪܘܟܐ ܝܘܚ ܒܗܡܙܡܢ̈ܐ ܕܝܘܟ ܝܐ ܡܪܝܐ. ܩܕ ܢܬܒܚ ܘܬܚܡܢܚ ܝܐ ܡܪܝܐ ܒܕܐܢܝ ܛܒ̈ܬܐ ܕܝܘܬ ܥܒܝܕܗ ܥܡܢ ܕܠܐ ܡܢܝܢܐ ܝܢܐ. ܒܕܐܢܝ ܚܠܥܬ̈ܐ، مواهب ܕܝܘܬ ܝܗܒܗ ܩܐ ܕܝܢ ܝܐ ܡܪܝܐ ܠܝܬ ܠܗܘܢ قياس. ܐܚܢܢ ܐܘܦܢ ܫܒܩܚ ܠܘܟ ܝܐ ܡܪܝܐ، ܐܘܦܢ ܡܢܫܝܚ ܠܘܟ، ܐܢܬ ܠܐ ܡܢܫܝܬ ܠܢ ܝܐ ܡܪܝܐ. ܗܘܝ ܡܢܢ، ܗܘܝ ܗܝܪܢ. ܣܒܒ ܒܢܝ̈ܢܫܐ ܙܒܘܢ̈ܐ ܝܘܚ. ܐܢܬ ܝܕܥܬ ܠܗ ܟܝܢܐ ܕܝܢ ܝܐ ܡܪܢ. ܐܢܬ ܝܘܬ ܩܡ ܓܒܠܬ ܠܢ ܒܐܝܕܬܘܟ ܩܕܝܫܬܐ. ܐܢܬ ܝܕܥܬ ܠܗ ܡܚܝܠܘܬܐ ܙܒܘܢܘܬܐ ܕܟܝܢܢ ܝܐ ܡܪܢ. ܢܛܘܪܢ ܡܢ ܣܛܢܐ، ܣܒܒ ܠܐ ܡܨܚ ܒܝܗ ܝܐ ܡܪܝܐ ܐܠܐ ܐܢ ܒܗܝܪܬܐ ܕܝܘܟ. ܢܛܘܪܢ ܐܝܡܢ ܕܝܘܚ ܒܢܦܠܐ ܓܘ ܓܘܪܒܐ. ܢܛܘܪܢ ܝܐ ܡܪܢ ܝܫܘܥ ܡܫܝܚܐ ܐܝܡܢ ܒܚܩܪܢ ܝܢܐ. ܢܛܘܪܢ ܝܐ ܡܪܢ ܐܝܡܢ ܚܕܐ ܕܘܠܬܐ ܗܘܝܐ ܝܠܗ ܓܘ ܒܝܬܘܬܐ ܕܝܝ، ܡܢܬܘܝܐ ܝܘܢ ܝܢ ܡܢܬܘܝܐ ܝܘܚ. ܢܛܘܪܢ ܝܐ ܡܪܝܢ، ܝܐ ܡܪܝܐ ܓܘ ܕܗܝ ܥܕܢܐ ܕܠܐ ܓܪܒ ܠܢ ܣܛܢܐ. ܣܒܒ ܐܚܢܢ ܐܝܟ ܒܪܢܫܐ ܗܡܫܐ ܓܘ ܟܝܢܐ ܕܝܢ ܐܝܬܢ ܫܘܗܪܐ، ܣܒܒ ܟܝܢܢ، طبيعة ܕܝܢ ܝܠܗ ܚܪܘܬܐ ܡܢ ܝܘܡܐ ܩܕܡܝܐ. ܢܛܘܪܢ ܝܐ ܡܪܢ. ܣܢܝܩܐ ܝܘܚ ܕܗܘܚ ܗܡܙܡܢ̈ܐ ܕܝܘܟ ܗܡܫܐ ܓܘ ܠܒܘ̈ܬܢ. ܚܡܝ ܠܢ ܒܪܘܚܘܟ ܩܕܝܫܐ ܝܐ ܡܪܝܐ. ܘܡܠܦ ܠܢ ܗܡܫܐ ܗܡܙܡܢܘܟ ܝܐ ܡܪܝܐ ܕܝܢܐ ܥܠܠ ܩܐ ܕܝܢ ܡܢ ܟܠ، ܡܢ ܐܠܦ̈ܐ ܕܕܗܒܐ ܘܕܣܐܡܐ. ܗܡܙܡܢܘܟ ܝܐ ܡܪܝܐ ܦܝܫܝ ܓܘ ܠܒܘ̈ܬܢ. ܐܝ ܐܠܗ ܣܢܝܩܐ ܝܘܚ ܠܥܠܠ ܡܢ ܟܠ ܡܢܕܝ. ܒܪܝܟܐ ܝܠܗ ܫܡܘܟ ܝܐ ܡܪܝܐ ܒܟܠܗ ܗܝܪܝܬܘܟ، ܐܕܝܐ ܘܟܠܗ ܥܕܢܬܐ ܘܠܥܠܡ ܥܠܡܝܢ. ܐܡܝܢ. ܡܘܚܒ̈ܝ ܐܚܘܢܘ̈ܬܝ ܘܚܬܘ̈ܬܝ، ܐܢ ܐܠܗܐ ܒܣܡܐ ܠܗ ܘܝܗܒܠ ܠܢ ܚܝ̈ܐ، ܓܘ ܥܕܢܬܐ ܕܝܢܐ ܒܐܬܝܐ ܒܬ ܡܟܡܠܢ ܥܡܘܟܘܢ ܒܚܝܠܐ ܕܐܠܗܐ ܚܠܩܝ̈ܬܐ ܐܚܪ̈ܢܐ. ܐܚܟܝ ܐܗܐ ܡܙܡܘܪܐ ܐܕܝܐ ܝܘܚ ܗܘܐ ܓܘ ܡܙܡܘܪܐ ܕ119 ܒܝܬܐ ܕܛܝܦ، ܡܢ ܒܬܪ ܥܕܢܐ ܒܬ ܡܛܚ ܠܒܝܬܐ ܕܝܘܕ، ܝܠܗ ܕ10. ܚܪܬܐ ܒܬ ܚܬܡܚ، ܚܕ ܥܕܢܐ ܒܬ ܚܬܡܚ ܒܚܝܠܐ ܕܐܠܗܐ ܒܝܬܐ ܕ22 ܙܐ ܒܬ ܡܛܚ ܠܗ، ܒܬ ܦܪܩܚ ܡܢ ܕܐܗܐ ܡܙܡܘܪܐ، ܒܬ ܥܒܪܚ، ܐܢ ܐܠܗܐ ܝܗܒܠ ܠܢ ܚܝ̈ܐ، ܒܬ ܥܒܪܚ ܓܘ ܡܙܡܘܪ̈ܐ ܐܚܪ̈ܢܐ. ܐܝܟ ܕܗܡܫܐ ܛܠܝܒܐ ܡܢܘܟܘܢ، ܒܛܠܒܐ ܝܘܢ ܨܠܝܬܘܢ ܒܘܬ ܕܝܝ ܚܛܝܐ، ܩܕ ܡܪܝܐ ܗܝܪܢ ܕܡܨܚ ܥܒܕܚ ܨܒܝܢܐ ܘܡܟܡܠܚ ܗܡܙܡܢ̈ܐ ܕܝܗ. ܫܒܩܢܘܟܘܢ ܒܫܝܢܐ، ܗܠ ܕܗܝ ܥܕܢܐ ܬܦܩܢ ܒܝܘܟܘܢ. ܦܘܫܘܢ ܒܫܠܡܐ ܡܪܢ.